Ah, a chiam chia lo hin le. Vaurawng hla te min chuah ko lo. Ka van ei ta la kai. Vaurawng hla ka chu. Kan ram e chiatchuahtu ralhrang rual hna pennak e do in rammi vialte an tho. Tilian cung fungthei cu an thin tur tluangza thei in thang cang. Nun zong zei hlei lo, thi zong zei hlei lo, an ton ding ruah ah hram len cang hna. Kan ram le kan miphun ram tu kut in kan him nakhnga Vaurawng phu nih fiangfai va bang e khing riangmang rung awn tawn. Kan ram uknak ṭhalo do in teinak kan hmuh nakhnga Vaurawng phu ah dir in kan ram ca rian ṭuanṭi hna usih. Techi le fapar chan leilung hmun chung zalennak thar he kan ram sernak ding ah hawi iang lo ralhrang pennak hrawh hi rammi kan rian a si. Teinak lam kawl in teinak kan hmuh hlan Chin miphun hruang bang dir hna usih. Kan ram le kan miphun ram tu kut in kan him nakhnga Vaurawng phu nih fiangfai va bang e khing riangmang rung awn tawn. Kan ram uknak ṭhalo do in teinak kan hmuh nakhnga Vaurawng phu ah dir in kan ram ca rian ṭuanṭi hna usih. Teinak ke thlang hruk in vankam nih sen himhiam cang kan tung rau lo tling ai selaw leikil i vaimi kan ram nuam ah par tlan va bang lo in len lai nga lang in ni thla lawng kan rel zingnu aw lairel tuan lo kan ti. Kan ram le kan miphun ram tu kut in kan him nakhnga Vaurawng phu nih fiangfai va bang e khing riangmang rung awn tawn. Kan ram uknak ṭhalo do in teinak kan hmuh nakhnga Vaurawng phu ah dir in kan ram ca rian ṭuanṭi hna usih. Kan ram thlennak dingah kan miphun hawi hna nih cun an nunnak tiang zong an pek cang. An hmaban ṭuantu ah sawmfiang kan si vuivai ding kan si lo. Hawi dawtnak thisen nih an il cia ah a leng ding nang le keimah kan si. Kan ram le kan miphun ram tu kut in kan him nakhnga Vaurawng phu nih fiangfai va bang e khing riangmang rung awn tawn. Kan ram uknak ṭhalo do in teinak kan hmuh nakhnga Vaurawng phu ah dir in kan ram ca rian ṭuanṭi hna usih. Vaurawng phu ah dir in kan ram ca rian ṭuanṭi hna usih. Pathian lamhruainak thawng tuzan zong vaurawng team mipi nan hmaika kan rak chuak kho ṭhan. Atu bantukin Bawipa nih caanṭha caan sunglawi a kan pek i kan miphun nih dothlennak, Kawlram pumpi zalennak hmuhnak ding caah. Kan miphun nih dothlennak kan tuahnak ah thazaang ṭhawnnak kan hmuh nakhnga ding caah tiin Vaurawng nih nihin ni tiang zan fatein kan si khawh chungin caan pek in kan rak ṭhu i mipi hna nih thazaang nan rak kan pekmi cung ah kan i lawm i nihin ni tiang thachia lo tein mipi he hmunkhat te ṭangṭi in kan miphun dothlennak caah kan thazaang hmuh khawhmi thil tampi a um i kan i lawm taktak. Atu lio caan ah kan miphun dothlennak konglam a theitu kan dihlak in kan si. Thaizing ah maw kiptu ah maw hmaizarh ah maw zeitik ah maw tiin teinak a hmu dingmi kan si. Cu teinak hmuh dingmi i ruahchan in cun ralṭha tein thazaang der lo tein hetchet tiah nifatin tein Krong lei ah kan ralkap hna nih hetchet tiah raldohnak in ṭuanvo an lak i ramleng ah a ummi mipi hna zong nih kan si khawh chungin thlacamnak an siseh chawva an siseh kan i tel. Tuzan ah hika hmunhma a rak ṭhumi hna hi Palewa in Project Kimu timi min bunh in tuzan ah hika hmunhma ah hin kan pale pahnih hi an rak ṭhu i hika an Salai Mutate hi a si. Cun Pu Phimin a si. Palewa lei i a kan ṭhihruaitu hna an si. Chinland Council lei zongah ṭuanvo ngeitu an si hna. I hika hmunhma zongah nan rak hmuh cangmi hna zong kha an si. Tuzan ah hika Palewa hi zei bantuk dah an dirhmun le an sining kha mipi sinah biatak tein chimnak caan an hon nei lai i Palewa kan mipi hna harsatnak le an cawlcanghnak hi biatak tein kan si khawh chungin ramleng ah a um mipi hna nih kan ti khawh tawk te kan rak dirhkamh lengmang mi hna kha an si. Nihin ni ah Palewa cu AA kut chung bantuk ah a um nain anmah sining in an cawlcangh khawhnak hmunhma nak tete le anmah nih ṭuanvo an lak khawhnak zawn tete ah ṭuanvo an lak i biatak tein ṭan an la. I cucaah cun Palewa hi a biapi taktakmi hmunhma a si caah tuzan zongah hika hmunhma ah project Kimu kong he mipi sinah chimfiannak an nei lai i tuzan zongah kut a rak samh khomi nan um si ahcun lunglawm tein kan in cohlan hna. Zele ah rak kuat khawh a si. Project Kimu zeitluk dah a biapit timi kha an kan chimh lai. Cu pin ahcun anmah dirhmun zoh in caan hmailei zongah serpiak ṭhan zong in biatak tein Palewa lei hi dirkamh an hauh caah kan mipi harsatnak le an cawlcanghnak hi dirkamh an hauh caah caan ṭha zong serpiak khawh zong kan van i zuam ṭhan te hna lai i asinain tuzaan hi a si khawh chungin a rak ngaitu a zohtu hna nih nan kut rak samh ding zong in nawlnak ka van tuah hmasa. Vaurawng phei share rak kan tuahpiak u. I tuzaan ah a rak kan zohtu mizapi nan dihlak cungah kan in lawm. Bawipa Pathian nih lam a kan hruai lai i a rauh hlan ah kan ral dohnak ah teinak kan hmu lai ti kha hawi hlan ah ka van chim ta. Asiahcun hika hin biakku nih thla kan campiak lai i kan caan kan thawk lai. Mawi keimah na van ka fial ma tunai na aw ka van Kan fial aw. Okay. Thla cam hna usih. Thangṭhat awk a tlak le biak awk a tlak Bawipa Pathian na min thianghlim kan in thangṭhat ko. Tuzing tuzan caan zong ah damnak hi lam ṭha na kan hruai le vaurung tlang au khawhnak caan ṭha caan sunglawi hna na kan pek ṭhan caah na sinah lawmhnak bia kan chim. Tuzing tuzan caan zong ah vaurung ṭim hna le ka zawn hin kan pa le tiin Palawa caan hna a tlang au chaan zong kan i tim. Na thiang thlarau lam kan hruai law kan hram thok na dongh tiang nangmah nih kan telpi ngaihchiah chawva mipi nih kut an samh duhnak hnga an lungthin zong ah nangmah nih rian ṭuan hram ko. Kan caan kan nunnak nangmah kut thiang ah chaan in Jesuh Khrih na min lunglawm tein thla kan cam Bawipa kan Pathian. Amen. Kan i lawm tuk. Siacun tuzaan ah hawi hlan ah hika hin CC lei in kan palai a simi Salai Myo kha hawi hlan ah biachim ding in ka van sawm lai i annih hi Laiholh hi an theih pah ko nain anmah nih an chim khawh ve lo caah khan Kawl holh in an hon chim lai i a rak ngaitu hna zong nih khan a ruah zia nan rak kan thiam lai. I Palewa kha a biapi tuk kan ti cang bantuk in khan tuzaan ah Palewa lei i a kan ṭhihruaitu kan pale bak anmah nih Palewa dirhmun kong kha fiang tein zeidah an dirhmun si tu lio ah timi te kha update an van kan tuah lai i thil sining an kan chimh lai i mipi hna a dongh tiang bia rak ngai ding in kan van in sawm hna. Asiahcun upatnak he Salai Myo Thet nangmah caan han siseh. အားလုံးအာမင်္ဂလာပါကျွန်တော်တို့ဒီနေ့ အခုလိုချိန်ခါမျိုးမှာဝါရောင်းကနေလူကြီးတွေနဲ့အတူကျွန်တော်ဒီအာဆုံးကနေစကားပြောခွင့်ရတဲ့အတွက်ကြောင့်အာပထမအဆုံးအလိုစင်ပေးတဲ့လူကြီးမင်းများအားလုံးကိုအာကျေးဇူးတင်ရှိကြောင်းပြောချင်ပါတယ်။ကျွန်တော်ကတော့ဆလန်းမြို့ထိုက်ဖြစ်ပါတယ်။ကျွန်တော်ဒီပလဲဝါကောင်စီရဲ့လက်ရှိဥက္ကဋ္ဌလည်းဖြစ်ပါတယ်လို့အဲ့တော့ခုနအာဆရာပြောသလိုပဲကျွန်တော်ဒီပလဲဝါပေါ့နော်လက်ရှိအာ project ဒီမှာကျွန်တော်တို့အာ foundation အာအစီအစဉ်အာပြုလုပ်ထားတာရှိပါတယ်။အဲ့တော့ကျွန်တော်တကယ်တမ်းဆိုရင်တော့အဲ့ဒီအစီအစဉ်ကတော့ကျွန်တော်နှစ်လပေါ့နော်နှစ်လအာအဲ့ဒီနှစ်လကျွန်တော်တို့တတ်မှတ်တဲ့အာကျွန်တော်ဒီအတိုင်းပဲတကယ်တမ်းရခိုင်တော့ပြည့်မီသလားဆိုရင်တော့ကျွန်တော်ရခိုင်တော့မပြည့်မီပါဘူး။အခုလက်ရှိအနေထားမှာအာကျွန်တော်ဒီစစ်ခွန်တသမတ်ရခိုင်တော့လို့ပဲကျွန်တော်ပြည့်မီတာဖြစ်ပါတယ်လို့အဲ့ဒါကတော့ကျွန်တော်အနေနဲ့ဟိုပထမအဆုံးပြောချင်ပါတယ်။အဲ့တော့ကျွန်တော်ဒီမှာ project ကီမိုဘာကြောင်းလို့ရတယ်လေဆိုရင်တော့ဟိုကျွန်တော်လက်ရှိပလဲဝရဲ့ဟာထင်းချူ area မှာပေါ့နော်အာကျွန်တော်အဓိကတော့ကျွန်တော်ဒီဥချိုးရေးကနေအာစီစဉ်ပြီးမှကျွန်တော်အာဒီရင်းတရားတွေ account တွေပေါ်ထားတာရှိပါတယ်ကျွန်တော်အုပ်ချုပ်ရေးအောက်မှာရှိနေတဲ့လက်ရှိပညာရေးအာကျွန်တော်ကာကွယ်ရေးအာကျွန်တော်ကျန်းမာရေးအာလူသားစာနာအာပြီးတော့ဒီတခြားဟိုကျွန်တော်ဌာနတွေရှိပါတယ်အဲ့တော့ကျွန်တော်အာပလဲဝကောင်စီဟာကျွန်တော်ဒီချင်းပြည်ချင်းလင်းအာအစိုးရအဖွဲ့တွေနဲ့ချိဆက်ပြီးမှဆောင်ရွက်တဲ့ဟိုဟာအုပ်ချုပ်ရေးအဖွဲ့ဖြစ်တဲ့အချိန်မှာလက်ရှိချင်းပြည်ချင်းလင်းအစိုးရကအကောင့်တွေပေါ်တဲ့ဝန်ကြီးဌာနတွေကိုလည်းပဲအာကျွန်တော်တို့အုပ်ချုပ်ရေးအနေနဲ့ပေါ့နော်ဒီအကောင့်တွေပေါ်ဆောင်ရွက်လျက်ရှိပါတယ်အဲ့လို account တွေပေါ်ဆောင်ရွက်နေရတဲ့အချိန်မှာအာကျွန်တော်ကတော့ဟိုပြောမယ်ဆိုရင်ပလဲဝဟာတည်တဲ့အတိုင်းပဲကျွန်တော်တို့အာမင်းအွန်လိုင်းအာနာမတင်ခင်ကလေးကနေအာကျွန်တော်ပလဲဝကတော့လူထုတွေဟာဟာပေါ့နော်ဒီအာတော်လိုင်းရဲ့အားစုတွေနဲ့ဒီစကားစားရဲ့ဟိုဟာပေါ့ထိတွေ့တပ်ပွဲတွေကြောင့်ပေါ့ဒီလူပေါင်းထောင်ချီအာစစ်ပေးဆောင်တဲ့မြို့နယ်ဖြစ်ပါတယ်ချင်းပင်နေမှာအာရှိတဲ့မြို့နယ်အားလုံးထဲမှာဟိုအာနာမတင်ခင်ကလေးကနေဒုက္ခရောက်နေတဲ့မြို့နယ်ဖြစ်တော့ဒီအာနာသိမ့်ပြီးတဲ့အချိန်ကနေစမှဒီကနေ့အထိအော်ကျွန်တော်တို့အာတောင်လဲမှာလုပ်နေတဲ့ဒီဥချိုရဲ့ပေါ့နော်ဒီကျွန်တော်တို့ဒီကာကိုရေးပေါ့ခုပြောနေတဲ့တခြားအာဌာနလည်းပဲကျွန်တော်ကတော့ရုံးကန်မြင့်မှသွားတဲ့အနေအထားရှိပါတယ်အဲ့ဒါတွေကြောင့်အခုလက်ရှိကျွန်တော်တို့ဒီပလဲဝရဲ့အာလိုအပ်ချက်တွေကိုကျွန်တော်အကောင့်တွေပေါ်နိုင်ဖော်ရန်အတွက်အာဒီ project ကီမိုကိုကျွန်တော်ကတော့ဒီ foundation အာစီစဉ်ဆောင်ရတာဖြစ်ပါတယ်အဲ့ဒီ project ကီမိုကနေလည်းပဲအာကျွန်တော်တို့အရင်ကဆိုရင်တော့တစ်ပတ်တစ်ခါ live လွှင့်ပေးမှကျွန်တော်ဒီဘောနော်ဒီကန်တာတီးကနေကျွန်တော်တင်ပြပြီးဖြစ်ပါတယ်ဒီနေ့ကျတော့ဒီ Varon တာဝန်ရှိတဲ့ဘောနော်ဒီလူကြီးတွေအခုလိုစီစဉ်ပြတဲ့အတွက်ကြောင့်လည်းပဲအာကျွန်တော်အနေနဲ့ထက်လောင်းမဲ့မှအာကျေးဇူးတင်စေကြောင်းပြောချင်ပါတယ်ဒီနေရာကနေအာကျွန်တော်တင်ပြခွင့်ရတဲ့အတွက်ကြောင့်လည်းပဲကျေးဇူးတင်ပါတယ်ကျွန်တော်အာခြုံမိမှာပဲဟိုဟာပေါ့ဒီနေ့အာအာတင်ပြချင်ပါတယ်အာခဏနေတော့ကျွန်တော်ပူပင်မင်းလေးပဲပြောစရာဒီရှိရင်တော့ဒီလေးပဲထည့်ပြောမှာဖြစ်ပါတယ်လို့အခုကျွန်တော်တို့ဒီပလဲဝါရဲ့ဥချိုးရေးရင်းတရားအကောင်တွေပေါ်တဲ့အချိန်မှာကျွန်တော်ပလဲဝါကအမှန်တမ်းပြောမယ်ဆိုရင်နိုင်ငံတကာမှာရောက်နေတဲ့ဒီပေါ့ညီကိုတွေလည်းအရင်နေပါတယ်နော်နေတဲ့အချိန်ထင်မှာတော့မှအာကျွန်တော်ဒီဥချိုးရဲ့အတွေ့အကြုံမှာ foreign team တိတိုင်းဆိုတာမရှိပါဘူးအာကျွန်တော်ဒီကာကိုရဲ့အတွေ့မှာတော့မှကျွန်တော်အာတိတိုင်းပေါ့နော်ကျွန်တော်ဒီအာပေါ့ဒီကာကိုရဲ့ထုတ်ဖို့အဖွဲ့ဆိုတဲ့ဟာလုံးနဲ့ပဲကျွန်တော်ကတော့အခုလိုအပ်တဲ့ဟာတွေကိုကျွန်တော်ကရန်ပုံဝယ်အာပိုက်ရှာရတဲ့အနေထားရှိပါတယ်အဲ့တော့ကျွန်တော်တို့အာလက်ရှိအာကောင်တယ်ပေါ်ရတဲ့အပိုင်းမှာကာကိုရေးဆိုရင်အာကျွန်တော်အာမင်းအွန်လိုင်းမရှိတော့မှကျွန်တော်ဒီကာကိုရေးမှာအားကောင်းဖို့ရန်အတွက်နေ့စဉ်ရေးပေါ်တွေရေးစဖို့တော့ဖို့ဆိုတာကနေ့စဉ်လိုအပ်တဲ့ငွေကြေးဖြစ်ပါတယ်ကျွန်တော်ငွေကြေးမရှိမင်းနဲ့ဒီစီဆိုင်စားဝယ်လို့မရဘူးပေါ့နော်အာပြီးတော့ကျွန်တော်အမှုကာဆိုတာလည်းပဲတနေ့မှတစ်ခါလို့မလဲဘူးဆိုတော့အမှုကာလည်းပဲခက်ခဲရှိတယ်ပေါ့အခုဒီဒီမကြခင်မှာဆိုရင်တော့နေရာတီကွင်ဆောင်းတောင်းရောက်တော့မယ်အမှုမှုရတီရောက်တော့မယ်အဲ့တော့ကျွန်တော်အမှုကာတွေမှအစပေါ့နော်ကျွန်တော်စေဝတ်စုံတွေမှအစလိုအပ်နေတဲ့ဟာတွေပေါ့နော်အာကျွန်တော်တို့ကတော့အနိစ္စတူဝပေါ့ဒီကျွန်တော်တို့အာပလဲဝကောင်စီအနေနဲ့စီစဉ်ဆောင်ရတဲ့အပိုင်းတွေရှိပါတယ်အာဒါလည်းပဲလုံလောက်သလားရှင်မလုံလောက်တဲ့အတွက်ကြောင့်ပေါ့နော်ဒီကျွန်တော်တို့အာတော်လိုင်းရဲ့မှာပါဝင်နေတဲ့ကျွန်တော်ချင်းညီကိုတွေအာဒါမှမဟုတ်ကျွန်တော်ဒီအာပေါ့ဒီမြန်မာပြည်မှာရှိတဲ့ညီကိုတွေကိုကျွန်တော်တို့ကတော့ဒီ training စာထိတ်ကနေပေါ့လေအာကျွန်တော်တို့အာဒီအင်အားတိဆောက်တဲ့အချိန်မှာပေါ်အင်အားကောင်းဖို့ရန်အတွက်အာအဲ့လိုမျိုးပေါ့နော်ကျွန်တော်ကတော့ဒီအလူငွေတွေကိုကျွန်တော်ကတော့အာပေါ့ခွင့်ရတောင်းတာဖြစ်ပါတယ်အာပြီးရင်တော့ကျွန်တော်တို့ဒီပညာရေးပညာရေးလည်းပဲအာနာမသိခင်မှာဆိုရင်တော့ကျွန်တော်တို့ ဟိုပေါ့ဒီဒီပေါ့ဒီအစိုးရကောင်းတဲ့အချိန်မှာအကောင့်တွေဖို့ဒါပလဲဝါဆိုရင်တော့ area အဖြစ်3000ကျော်ရှိတယ်ပေါ့နော်စရီယမိုင်ပေါ့ပြီးတော့လူဦးရေလည်းပဲချင်းပြည်နယ်မှာငါပုံပုံတသိန်းကျော်ရှိတယ်အာပြီးတော့ကျွန်တော်ကျောင်းလည်းပဲကျောင်းပေါင်း300ကျော်လက်ရနေနေကိုကျွန်တော်ပညာရေးအကောင့်တွေပေါ်တာဖြစ်တယ်အခုကျွန်တော်တို့ဒီတော်လန်ရေးအာစကတိကနေပေါ့နော်အာကျွန်တော်ဒီစကားစားထင်းချို area တွေမှာဆိုရင်တော့စကားစားအကောင့်တွေပေါ်မှာကျွန်တော်တို့ဒီတော်လန်ရေးအဆုတွေထင်းချိုတဲ့နေနေမှာပဲကျွန်တော်ကျောင်းပေါင်း38ကိုပဲအကောင့်တွေပေါ်တာပေါ့ဒါပေမဲ့အခုစကားစားမရှိတဲ့နောက်ပိုင်းမှာဆိုရင်ကျွန်တော်ဒီပလဲဝကောင်စီရဲ့ထင်းချိုတဲ့နေမြေ area အတွင်းမှာအထက်တန်းအလယ်တန်းအမူရတန်းအရှင်းကျောင်းပေါင်း100ဝန်းကျင်ပေါ့နော်ဒီကျွန်တော်စစ်ဆောင်အပါပေါ့အာကျွန်တော်ဒီ account တွေပေါ်ဆောင်ရနေတဲ့အချိန်မှာအာဝန်ထမ်းပေါင်း400ကျော်နဲ့ပေါ့နော်ကြာဒီကျောင်းသူကျောင်းသားပေါင်းထဲလေမုံအာထောင်ကနိုင်ပေါ့နော်ကျွန်တော်တို့ထောင်ချီအာကျွန်တော်တို့ဒီလေပတ်နေတာဖြစ်ပါတယ်ဒီဟာကိုချုပ်ပြောရမယ်ဆိုရင်ကျွန်တော်တလားမှာဒီကျွန်တော်တို့ဒီထဲလေမုံဝန်ထမ်းတွေအတွက်အာထောက်ပံ့ကြေးပေါ့လစာမဟုတ်ဘူးထောက်ပံ့ကြေးတော့မှတသိမ့်မပေးနိုင်ပါဘူးတသိမ့်မပေးနိုင်တဲ့အချိန်မှာကျွန်တော်တို့လည်းပဲတော်တော်ကိုမျက်နှာပူရတယ်ပေါ့လေဒီဒီပြီးတော့ပညာရေးပုတ်အဖွဲ့ပေါ့နော်ပုတ်အဖွဲ့တွေကိုတော့မှကျွန်တော်အာတကယ်တမ်းပြောမယ်ဆိုရင်လစဉ်ထောက်ပံ့ကြေးဆိုတာကျွန်တော်မပေးနိုင်ဘူးပေါ့ဒီနော်အဲ့တော့ဒီအပြင်အာကျွန်တော်တို့ဒီကျောင်းသုံးပရိပုကရလုပ်တယ်ကျောင်းအာစာဥစာပေတွေစာတိုက်နဲ့လုပ်တယ်ပြီးတော့ကျွန်တော်တို့ဒီကလေးတွေတွေပေါ့နော်ပုတ်ပင်ခေတ်တိုင်းမှာအစအများကြီးလုပ်တယ်ပေါ့ဒါတော့မှကျွန်တော်တို့ကတော့အာ BBC ဆောင်ရွက်ပေးနိုင်သလားဆိုရင်ခုနပြောသလိုဝန်ထမ်းတွေရဲ့အာပေါ့နော်ဒီထောက်ပံ့ကြေးလေးတော့မှမပေးနိုင်တဲ့အချိန်မှာဂျိုင်းတဲ့ဟာကတော့ကျွန်တော်တို့တွေမှာလိုအပ်ချက်တွေအများကြီးရှိတာဖြစ်ပါတယ်အဲ့ဒါကြောင့်ကျွန်တော်တို့ကတော့ဒီ project ကီမော်တာအောင်မြင်နေပြီးခဲ့တယ်ဆိုရင်တော့အဲ့ဒီထိကနေပေါ့အာကျွန်တော်များပေးမှပေါ့နော်ဒီတက်ဆိုင်ရာဌာနအလိုက်ကိုကျွန်တော်ခိုးဝေပေးမှ account ပေါ်ဖို့ဆိုတဲ့ဟာကျွန်တော်အယိုချင်းနဲ့လုပ်ထားတာဖြစ်ပါတယ်နောက်တစ်ဖက်ကျရင် IDP ပေါ့အခုဒီပလဲဝါမှာတော့အော်ပေါ့ဒီစကားစားမရှိတော့ဘူးပဲ IDP ရှိတလားလို့တော့တချို့တွေကမေခွန်မေခွန်ထုတ်ကောင်းထုတ်နိုင်တယ်ကျွန်တော်တို့အနေနဲ့ကတော့အခုဒီပလဲဝါကချင်းပင်နေမှာတော့မှ IDP ကအများဆုံးပဲလို့ပဲကျွန်တော်ကအခုချိန်ထိယုံနေစေဖြစ်ပါတယ် အာဘာကြောင့်လဲဆိုရင်တော့စကားစားတိတဲ့အတိုင်းပဲတောင်လိုင်းရဲ့အားစုတွေရှိတဲ့နေရာမှာဆိုရင်ခဏခဏပုံကျတယ်ကျွန်တော်စစ်စင်းတော့ဆင်းပဲအလွန်ခဲ့တဲ့ဒီဒီအပတ်လုံးမှာဆိုရင်ကျွန်တော်စမင်းမြို့ပေါ်မှာစကားစားတဲ့အပုံထည့်ကျတယ်နော်ပေါင်900ပုံတော်မှကျတော့အဲ့ဒီမြို့ပေါ်မှာရှိတဲ့လူထုတော်မှဟိုပြောမယ်ဆိုရင်တော့ဒီဒီပေါ့ဒီဒီဟိုတိတ်မနေချင်းတဲ့အနေထားတွေရှိနိုင်တယ်ပြီးရင်တော့ဟိုဟာပေါ့ဟိုဒီဒီဒီအခုစစ်တွေတော်မှအရင်ကဖုန်းလိုင်းရတဲ့ဟာတော်မှပေါ့နော်ဖုန်းလိုင်းတွေတော်မှအကုန်လုံးပြတ်တောက်တဲ့အနေထားတွေရှိတဲ့အချိန်မှာကျွန်တော်စစ်ဆောင်တွေဆိုတာကအရင်ကမြို့ပေါ်မှာရှိတဲ့လူတွေအခုအာပေါ့ဒီအာပြောမယ်ဆိုရင်တောရော်တွေမှာတချို့လက်မြောက်တဲ့နေရာတွေမှာတောလုံချုံတယ်လို့ထင်တဲ့နေရာမှာတွားနေကြတဲ့အနေထားတွေဟာအခုချိန်ထိမြို့ပေါ်မှာပြန်ဖို့အတွက်တွဲဆိုးတဲ့အနေထားပေါ့လေအရင်ကလည်းပဲပလဲဝမြို့ပေါ်လေးပုံကျက်တယ်လို့ရော်တွေမှာလေးပုံကျက်တဲ့အနေထားတွေရှိတယ်ဒီအပြင်ကျွန်တော်တို့ဒီပေါ့လက်မြောက်နေမြေမှာတော့မှအရင်ကထောင်ကနက်လောက်ပဲရှိတဲ့ဟာကိုအခုလက်ရှိနေထားမှာဆိုရင်မြေစွန်းမှာပလဲဝရဲ့စစ်ပေးဆောင်တဲ့လိတ်ထောင်ကျော်လောက်ရောက်လာတာဖြစ်ပါတယ်ဒါလေးပဲစဝဲနေရေးကြောင်းပါကျွန်တော်တို့တောင်ယာလူမစရတဲ့ကျွန်တော်ဒီဒီညီကိုတွေဟာအခုအာစစ်ပေးဆောင်တော့တောင်ယာမလုံနိုင်တဲ့အချိန်မှာအာဘာပဲလုပ်ရလုပ်ရပေါ့အငါပဲလိုက်ရလိုက်ရပေါ့အဆင်ပြေတယ်ဆိုရင်တော့မြေစွန်းဖက်မှာဆိုရင်ဆိုင်တေးကိုအာတထောင်နဲ့ပေါ့1500အဲ့လိုရတဲ့အချိန်မှာအဲ့လိုအဆင်ပြေတဲ့နေရာမှာခုကဲမမနေရတဲ့အနေအထားတွေပေါ့အဲ့ဒီနေရာမှာဝန်ဆောင်မှုတွေလုပ်ဖို့ရန်အတွက်ဟိုကျွန်တော်မှာတော့တကယ်တမ်းပြောမယ်ဆိုရင်တဆင့်ပေါ့နော်အာညီကိုတွေရဲ့အကူအညီပေးတဲ့အလူထိတ်ကနေပဲပြန်ပြီးမှမျှဝေရတဲ့အချိန်မှာအာကျွန်တော်ကအလူမရဘူးဆိုရင်တော့ဟိုပေါ့တာရဲနာရဲမှအစစစ်ပစ်ဆောင်တွေမှအစကျွန်တော်တို့မှလည်းပဲဟိုအများကြီးမင်းနာပူဝဲမှာပေါ့နော်ပြန်ပြီးမှအခြေအနေတွေကိုပြောရတဲ့အနေအထားတွေရှိပါတယ်အခုလက်ရှိအနေအထားမှာဆိုရင်ကျွန်တော်တောင်းကနိုင်ပေါ့ဒီပလဲဝါမြို့နယ်မှာစစ်ပစ်ဆောင်တွေကအာရှိနေတဲ့အနေအထားရှိပါတယ်ဆိုတဲ့ဟာကျွန်တော်အနေနဲ့ဟိုပေါ့ဒီနေ့ဒီအနည်းငယ်တင်ပြချင်ပါတယ်နေ့တူပဲကျွန်တော်ဒီကျင့်မရဲဆောင်ဆောင်မှုမှာလည်းပဲအခုဒီ NGO ပေါ့နော်အထူးသဖြင့်ကျွန်တော်ပလဲဝါမှာဒီ CHO ပေါ့ချင်း Health Organization အဲ့ဒီကနေ CHO ကနေအများကြီးကိုရင်ပိုင်ပုံမှုတွေတော့ရှိပါတယ်ဒါပေမဲ့လူအရင်မြင့်တွေလုံးဝမရှိဘူးပလဲဝါတော့တူနာပြုတ်ဆရာမဆရာတွေကိုလိုက်ရှာတာအခုချိန်ထိ CDM မပြောနဲ့အလင်းဝင်တဲ့လူတော်မှကျွန်တော်ပလဲဝါတော့မရှိတဲ့အနေထားရှိတယ်ဆရာဝန်တွေမပြောနဲ့အခုတချို့မြို့နယ်တွေဒေသတွေမှာဆိုရင်ဆရာဝန်တွေအများကြီးရှိတယ်အော်ကျင်မရဲ့ပုံဆောင်မှုလည်းပတ်တဲ့အချိန်မှာလည်းပဲဆရာဝန်တွေရှိမှတူနာပြုတ်ဆရာဆရာမတွေရှိမှအော်ပြီးတော့ကျင်မဝန်ထမ်းတွေရှိမှပဲအာပေါ့ဒီဒီ NGO တွေဖြစ်ဖြစ်ပေါ့နော်ဒီတခြားကျွန်တော် NUG ကအကူအညီတွေဖြစ်ဖြစ်ရလာတာအခုဝန်ထမ်းတွေမရှိဘူးလို့ရဲမင်းတွေမရှိတဲ့အချိန်မှာဒါတွေတော့မှကျွန်တော်တို့ကတော့မရနိုင်တဲ့အနေအထားတွေရှိတယ်အဲ့တော့ကျွန်တော်တို့အာမြင်ပြင်မှာဆိုရင်တော့ငတ်ဖျားကဟိုပေါ့အရင်ကဒီသူတဒနာလုပ်တဲ့အဖွဲ့တစ်ဖွဲ့လာမယ်ဒီထုတ်ပြန်တာရှိပါတယ်မြန်မာတနိုင်ငံလုံးမှာတော့မှပလဲဝဟာငတ်ဖျားအများဆုံးပဲဆိုတဲ့ဟာတွေကျွန်တော်ဟာဒီဒီဒီနေ့အတွင်းမှာပေါ့နော်ဒီဒီအနာသိမ်းပြီးနောက်ပိုင်းမှာပေါ့ဟိုအဲ့ဒါကြောင့်နေ့တိုင်းလုံးလို့ပေါ့နော်ကျွန်တော်တို့မြင်ပြင်မှာဟိုအချိန်နဲ့ကြည့်ရမယ်ဆိုရင်တော့ငတ်ဖျားကြောင့်မတည်တဲ့မဲ့နဲ့တည်ဆုံးသွားတဲ့ကျွန်တော်ညီကိုတွေအများကြီးရှိပါတယ်ဒီဖြန့်လာတဲ့အချိန်မှာပါရာတလုံးတော်မှာဝေစမရလို့ဒုံဒုံအေးရထဲမှာလဲပြီးမှ ဘယ်အချိန်မှာနေကောင်းမလဲဆိုတော့မှနေကောင်းဖို့အချိန်ကိုစောင့်ဆိုင်းနေရတဲ့ညီကိုတွေအများကြီးရှိပါတယ်။အဲ့တော့ကျွန်တော်အဖြစ်မှန်ပါကျွန်တော်မြင်ပြင်မှာကျွန်တော်ကတော့နေစတူကတွေ့ကြုံရတဲ့အခက်အခဲတွေပါ။အာဒီအပြင်မကြာတဲ့အချိန်ကကျွန်တော်မြင်ပြင်မှာဝမ်းလျှောဝမ်းပျက်ရောဂါတွေဖြစ်ပြီးမှကလေးတွေရောလူကြီးတွေရောအာမတည်တဲ့မနဲ့တိတ်ဆိတ်ဆုံးခဲ့ရတဲ့ဟာတွေကျွန်တော်ရှိပါတယ်။အဲ့ဒါလေးပဲသတင်းမီဒီယာတွေမှာလေးပဲတွေ့ကြမှာပါ။အဲ့တော့ကျွန်တော်တို့ကတော့အကယ်၍ဘောနော်ကျွန်တော်တို့ဒီအရင်ကချင်းပေချင်းလင်းကောင်စီကနေကိုညီပေးတဲ့ကျွန်တော်တို့ဒီဟိုပါပေါ့ဒီဆေးဝါးတွေကအနည်းနဲ့အများရပါတယ်ဒါပေမဲ့ဒါတွေလုံလောက်သလားဆိုရင်တော့မြေပြင်မှာတကယ်တမ်းပြောမယ်ဆိုရင်လုံလောက်မှုဆိုတာမရှိပါဘူးနောက်လည်းလည်းလိုအပ်မှာဖြစ်ပါတယ်အဲ့ဒါကြောင့်အကယ်၍ကျွန်တော်တို့ရန်ပုံငွေတွေလက်ထက်မှာရှိတယ်ဆိုရင်တော့ပြည်သူတွေတောင်းဆိုတဲ့ဆေးဝါးတွေကိုအချိန်နဲ့တပြေးညီကျွန်တော်ပိုင်ပို့ပေးလို့ရပါတယ်ဆရာဝန်တွေဟိုတူနာပြုဆရာဆရာမတွေမရှိဘူးဆိုရင်လည်းပဲကျွန်တော်ကျွမ်းကျင်တဲ့အာရှေ့ဟိုပါပေါ့ဆရာဆရာမတွေကနေတဆင့်ကျွန်တော်ဟိုပါပေါ့ဒီပြည်သူတွေကိုအာဒီကျင့်မိုင်းဆောင်ဆောင်မှုတွေလည်းလုပ်ပေးလို့ရတဲ့အနေထားရှိပါတယ်အာဒါတွေဟာအာလက်ရှိကျွန်တော်ပလဲဝရဲ့ဒီပေါ့နော်ထင်းချုံနေမြေတွေမှာလိုအပ်နေတဲ့ပြည်သူတွေရဲ့နေဆက်တူအခက်အခဲတွေကိုကျွန်တော်တင်ပြတာဖြစ်ပါတယ်။နေ့တူပဲလမ်းပန်းစစ်တွေရေးဖြစ်ဖြစ်ပေါ့နော်ဒီတခြားသောကဏ္ဍတွေမှာလည်းပဲအာကျွန်တော်တို့အာဒီမြေပြင်ရဲ့အနေထားမှာဆိုရင်တော့ဟိုလိုအပ်ချက်တွေအများကြီးရှိပါတယ်လို့တစ်ဖက်မှာလူအားနဲ့လုပ်လို့ရတယ်လို့တစ်ဖက်မှာငွေရေးကြေးရှိမှတာတင်အာပစ္စည်းတွေဝေပေးမှနော်ဆေးဝါးတွေဝေပေးမှစားဖို့တော့ဖို့အတွက်ပေါ့နော်ဒီစကုံတွေဝေပေးမှပြည်သူတွေကိုဝန်ဆောင်မှုလုပ်ရမယ့်အပိုင်းတွေလည်းပဲအများကြီးရှိတဲ့အတွက်ကြောင့်ပေါ့ဒီကျွန်တော်တို့ဒီ project ကီမိုတာအဆင်ပြေခဲ့တယ်ဆိုရင်တော့ဒါတွေကိုကျွန်တော်တို့ကရခိုင်နှုန်းအဖေမြပြီးမှဟိုပေါ့ဒီလိုအပ်နေတဲ့ကန္တအတိတိမှာအကောင့်တွေဖော်ဖော်ရန်အတွက်ဆိုတဲ့ရွေးချယ်နဲ့ကျွန်တော်တို့ကတော့ဟိုပေါ့စစ်စစ်ဆောင်ရတာဖြစ်ပါတယ်လို့ဒီဘာရောင်းကိုလည်းပဲအများကြီးကျေးဇူးတင်ပါတယ်။ဘာကြောင့်လဲဆိုရင်ကျွန်တော်ပလဲဝတောင်လဲစကတိကနေတော်လိုင်းရေးတွေတွေ့လိုအပ်နေတဲ့ငွေကြေးမှအစပေါ့နော်။ခုနပြောနေတဲ့ပညာရေးကျင်းမာရေးတခြားကဏ္ဍတွေမှာလိုအပ်နေတဲ့ငွေရေးကြေးတွေကိုအသက်နတ်ဆုံးကူညီပံ့ပိုးပေးတဲ့အဖွဲ့လေးဖြစ်တဲ့အာကျွန်တော်တို့ဒီပလဲဝဒီအုပ်ချုပ်ရေးလက်ရှိတောင်လဲမှာပါဝင်နေတဲ့ပလဲဝကောင်စီအနေနဲ့တော့မမင်းနိုင်တဲ့အဖွဲ့အစည်းတစ်ခုလေးဖြစ်ပါတယ်ဆိုတဲ့ဟာလေးပဲကျွန်တော်အနေနဲ့ကြုံလုံးပြောချင်ပါတယ်။အဲ့တော့အာကျွန်တော်ဒီဟာတွေကိုနိကုန်းချုပ်အနေနဲ့ပြောရမယ်ဆိုရင်အာကျွန်တော်ဒီ project chemo ရဲ့ page မှာပေါ့နော်အဲ့မှာကျွန်တော် project chemo စမရိုက်မယ်ဆိုရင်တော့အဲ့မှာတွေ့မှာဖြစ်ပါတယ်အဲ့ဒီနေရာမှာကျွန်တော်တို့ရဲ့အခက်အခဲတွေလိုအပ်ချက်တွေကိုတင်ပြတာလေးပဲကျွန်တော်လိုက်လွှင့်တဲ့ဟာတွေရှိပါတယ်အဲ့မှာလည်းနားထောင်လို့ရပါတယ်လို့ပြီးရင်တော့အဲ့ဒီထိတ်ကနေလည်းပဲအကူအညီများပေးလို့လူတန်းချိန်တွေဆိုရင်လည်းပဲအဲ့မှာကိုကြီးလူတန်းနိုင်တဲ့အကောင့်တွေကိုလည်းပဲကျွန်တော်စစ်သွေးမြင့်ဟာတွေထည့်သွင်းပေးတာဖြစ်ပါတယ်လို့အော်ကျွန်တော်ဒီဘာရောင်းအနေနဲ့လည်းပဲကျွန်တော်တို့ကိုအာကိုကြီးပေးတဲ့အတွက်ကြောင့်လည်းပဲကျေးဇူးတင်ပါတယ်တကယ်တမ်းမြေပြင်မှာဆိုရင်တော့လိုအပ်ချက်တွေကိုအခုကျွန်တော်ရခိုင်နှုန်း100ဟိုပြည့်မီမလားလို့ကျွန်တော်နလစီမံကိန်းလုပ်ထားတာမပြည့်မီတော့အခု3လထဲဝင်နေပြီအခု3လထဲဝင်တဲ့ဟာတော့မှအခုစစ်ခွန်ဒသမ1ရခိုင်နှုန်းလောက်ပဲ project ကတော့အခုဟောပေါ့တောင်တင်နေတဲ့အနေထားရှိပါတယ်နော်ကျွန်တော်တို့ဒီ90ရခိုင်နှုန်းလောက်တာရတယ်ရှင်တော့မဆူဘူးပေါ့လေတဝက်လို့ဆိုတော့အခုတဝက်မပြောနဲ့တဝက်ရဲ့ဒီပေါ့ဒီဒီ25ရခိုင်နှုန်းလောက်တော့မှကျွန်တော်ကမရနိုင်တဲ့အနေထားရှိတဲ့အချိန်မှာဟိုကျွန်တော်တို့ရဲ့ account တွေပေါ်ရမယ်လုပ်ရမယ်လုပ်ငန်းရင်းတရားတွေဟာလိုအပ်ချက်တွေကများတဲ့အချိန်မှာကြတော့ဟိုကျွန်တော်တို့လည်းပဲပေါ့နော်ဟိုပေါ့စီလေးပြောမယ်ဆိုရင်တော့တော်လိုင်းရေးကြာလာတဲ့နဲ့အမျှပြည်သူတွေလည်းပဲဟိုအစပေါ့ဒီပင်ပိုင်းနေကြပြီးအလိုကိုင်းပြတဲ့ချွေးနေစာထိတ်ကနေလည်းပဲလူရပြရတာလေးပဲပေါ့နော်ဟိုပင်ပိုင်းနေကြပြီနားလေပါတယ်တော်တော်လေးပဲမကြခင်မှာမင်းအွန်လိုင်းဟာပြုတ်ကြတော့မှာဖြစ်ပါတယ်မင်းအွန်လိုင်းပြုတ်ကြပြီးမှကျွန်တော် Federal Democracy တည်ထောင်ပြီးမှတန့်ပြေကောင်းတဲ့အချိန်မှာကြာရင်တော့အခုနဒီအလိုခိုင်တဲ့ဟာလေးပဲဟိုကျွန်တော်တို့ရဲ့အစိုးရကပေါ့နော်ကျွန်တော်တို့ရဲ့ပြည်သူတွေတင်မြှောက်တဲ့အစိုးရကအကောင့်တွေပေါ်ရတော့မယ်ဆိုတော့အဲ့ဒီချိန်မှာတော့အလိုခိုင်ဖို့တော့လောင်မှမထင်တော့ပါဘူးပေါ့လေအခုချိန်မှာကြာရင်တွန်လိုင်းကာလမို့လို့အော်ကျွန်တော်တို့ငွေစစ်ကူစစ်မှအစာအလုံးဟာမင်းအွန်လိုင်းကထိန်းချုပ်တဲ့တွေဆိုတော့အခုတွန်လိုင်းကာလမှာဆိုရင်ပြည်သူမှပြည်သူတို့ပြည်သူတွေရဲ့ချွေးနှိစာကနေပြည်သူတွေရဲ့လိုအပ်ချက်နဲ့အာပြည်သူတွေရဲ့လိုအပ်နေတဲ့တော့ဘောတွန်လိုင်းရဲ့အာနေမြေအတွင်းမှာရှိနေတဲ့အခက်အခဲတွေကိုဖြည့်ရှင်းရတဲ့အနေအထားမှာရှိတဲ့အတွက်ကြောင့်အခုကျွန်တော်တို့ဒီပလဲဝကောင်စီရဲ့လိုအပ်နေတဲ့ဟိုပေါ့လေဒီအာဒီဒီဒီပေါ့ဒီအာဌာနဆိုင်ရာရဲ့လိုအပ်ချက်အထူးသဖြင့်ကာကွယ်ရေးပညာရေးကျန်းမာရေးအာပြီးတော့ KC ရေးပေါ့နော်ပြီးတော့ကျွန်တော်ဒီချင်းပြချင်းလင်းအစိုးရဝန်ကြီးဌာနအောက်မှာရှိတဲ့တခြားဌာနဆိုင်ရာတွေလည်းပဲကျွန်တော်အကောင့်တွေပေါ်တဲ့အချိန်မှာဝန်ထမ်းတွေရဲ့အများကြီးရှိပါတယ်သူတို့တွေရဲ့ထောက်ပံ့ကြေးလေးတော့မှကျွန်တော်မှမပေးနိုင်တဲ့အနေအထားတွေရှိပါတယ်လို့ဒါတွေကိုအကောင့်တွေပေါ်ဖို့ရန်အတွက်ရည်ရွယ်ပြီးမှကျွန်တော်ဒီ project ကြီးမို့ကိုကျွန်တော်ကတော့အော်ပေါ့ဒီအာပြောမယ်ဆိုရင်တော့ကျွန်တော်စီစဉ်နေတာဖြစ်ပါတယ်အဲ့ဒီအောင်မြင်နိုင်ဖို့ရန်အတွက်လေးပဲဒီ Varon မှာကျေးဇူးနေကြတဲ့ပြည်သူများအော်ကျွန်တော်ချင်းညီကိုအပြင်ကျွန်တော်ဒီမြန်မာပြည်ဖွာနော်ကျွန်တော်ညီကိုများအားလုံးတော်လိုင်းမှာပါဝင်တဲ့အဆူတွေအာတော်လိုင်းရဲ့ရေပေါ်ရဲ့ဖြစ်တွေအားလုံးပုံမှန်မြန်မာကိုညီမဆပေးကြဖို့ရန်အတွက်အာကျွန်တော်အနေနဲ့အာနောက်ဆုံးအနေနဲ့ပြောချင်ပါတယ်လို့။ ခုလိုစီစဉ်ပေးတဲ့အာလူကြီးများအားလုံးဘာရောညီပေါ်များအားလုံးတော်လည်းကောင်းကျေးဇူးပေးတဲ့နှတ်ထောင်ပေးတဲ့ညီပေါ်များအားလုံးတော်လည်းကောင်းဖခင်တခင်ကောင်းချီးပေးပါစေလို့ကျွန်တော်အနေနဲ့ဆန္ဒပြုရင်းနေပဲအဲ့လိုပဲအာနေကွန်ချိုပါတယ်အားလုံးကိုကျေးဇူးတင်ပါတယ် Kan i lawm tuk i a rak kan zohtu mizapi Palewa kong hi ahopaoh nih biapi ah kan ruahmi a si cio i Palewa mipi hna dirhmun hi ruah tikah ngaihchia taktak khi an si. Atu ah kapkhat lei in AA le AA nih zeitluk in dah Palewa hmunhma ah hmunhma an lak timi kho paoh nih kan theihmi si. Cu lakkar te ahcun atu bantukin Palewa Council kha an hon dirh i cucu CC ah an hon i pe i Palewa mipi le Palewa kakuayi Palewa mipi harsatnak bawmchan dingin biatak tein tuanvo kha anmah tein an i lak. A taktak ti lo ahcun miphun ah i fiang hna hlah sehlaw a Palewa ningpi in Palewa khawngsi hmanh dirh loin khin AA sinah khin khitite khin um diam ding khi an si. Asinain Chin timi miphun ah an i fiang i unau an i fiang i chungkhar an i fian caah nihin ni tiang ah ṭha tein Palewa cu an ṭang iahmah i an ṭang iahmah i an thi khawh chungin hechet tiah an i zuam. Le cucaah cun an biapi taktak. I hika zawn ah a van chimmi project kimu phei team project kimu phei ah khan donation tuah khawh si lai cu mah kha phei ah khan phaisa theh khawh si lai cu te direct in le kha bantuk tete zong kha neh hnu deuh fiang deuh zong kan van chim lai i biak ku nih hla van kan sak piak ta seh law kha khan mipi pawl share rak kan tuah piak u va rong phei kha cu hnu ahcun bia tampi kan i ruah ṭhan rih lai. Hello Pu Mawi kai lawm. Um, atu i ka rak sak dingmi hla hi Kawl hla si le Hmio Lin Chit Sung Ṭaya timi hla si lai. A chingching kha kha shung le yung chi dan ram sun luan lai ba ne an ne ye le mya ba se sukhin la nui phi ba se a ching dang thi sha na chin se in ha pe chui wei wa le na ket mya mong mai ne le be ဒီဘဝရဲလက်တွဲမပြုတ်ပဲနဲ့မျိုးလင်းချက်တဆုံနေရမပါဝင်ပါပဲပေးစက်ကတာရင်မပြုံးမဲကြော်လွင်နံပြီးခဲခဲတိုင်းရင်ထဲကမြတ်တာတရားနဲ့မျိုးလင်းချက်တဆုံနေရမပါဝင်ပါပဲပေးစက်ကတာရင်မပြုံးမဲကြော်လွင်နံပြီးခဲခဲတိုင်းရင်ထဲကတစ္ဆာတရားနဲ့ပေးဆက်လာ အချင်းချင်းခံရှုံးလေယုံကြည်ရမဆုလွန်ဆမ်းပါနဲ့အနေရလေးများပါစေ Oh စုခင်လာတွေဖြစ်ပါစေအချင်းတိုင်းထိရှာငါခြင်းစေ Oh in happy ချွေဝေဝါလေအနာဂတ်မြမောင်မိုင်းနဲ့လည်းပဲဒီဘဝရဲလက်တွဲမဖြုတ်ပဲနဲ့မျိုးလင်းချက်တစုံလျာမပါဝင်ပါပဲပေးစေကသာရင်မပြုံးမဲကြော်လွင်နံပြီးခဲခဲတိုင်းရင်ထဲကမြတ်တာတရားနဲ့မျိုးလင်းချက်တစုံလျာမပါဝင်ပါပဲပေးစေရင်ပဲရင်ထဲကပြုံးမဲကြော်လွင်နံပြီးခဲခဲတိုင်းရင်ထဲကသစ္စာတရားနဲ့အကျိုးလည်းမစရင်နေပါအပြောင်းလည်းမဖြစ်ရင်နေပါအကုန်ရယူတော့ပြမငယ်ညာနဲ့ Vaurawng a thu a le ma shin le a phio a le ma phin le a kong ya yu to pia mang nge nge ne ro a thu a le ma shin le a phio a le ma phin le a kong ya yu to pia mang nge nge ba ne. A ching ching kha ka shong le yung chi ran ma sul wa lai ba ne an ne ye le mya ba se su kin la noi phi ba se a ching ran thi sha la jing se yin ha pe choi wai wa le na ket mya mong mai ne le be di ba wa re le twe me phiu be ne. Kai lawm. Kan i lawm tuk biakku. Ah kawl hla sak kawl kawl hla sak zong na thiam tuk i na aw te hi zong aa kei tuk kha ngaih a nuam. Kan i lawm taktak. Kan nangmah hi na kan dirhkamh bak ko i na re zong thei na re zong thei. Pathian nih thlawh chuah chin ko seh. Kan miphun caah na pumpeknak cungah na pu le kan ti lai maw na ṭa le vialte zong hi kan i lawm taktak mu na cungah kan i lawm ti kha van langhter duh seh. Asiahcun hika hin Pu Phimin kha ka van sawm lai i amah nih a siaherhmi te van chim lai le cu khawh cun kanmah lei kap tete in khan a herhmi tete kha kan van peh ṭhan ve te lai i rak kan zohtu mizapi Palewa kong fak piin kan ruah lai. Tuzaan hi a donghnak si lai lo. Caan kan zoh ṭhan lai i zeitindah kan i bawmhchanh khawh ning lam a um lai timi kha kan hawl ṭhan lai. Kha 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 kan ruahmi kha si. Upatnak he atu cu Pu Phu Min kha ka van in sawm. Ok, အားလုံးကိုမင်္ဂလာပါလို့စေဥစွာနှုတ်ခွန်းဆက်ချင်ပါတယ်။လိုင်းကြားလား ကောင်းပါတယ် ကိုမထ ကြားတယ်ကြားတယ် อืม อืมလိုင်းကပြတ်တော့ပြတ်တော့ဖြစ်နေတယ်ဒီ ကောင်းပါတယ်ဆရာ အော်ဟုတ်ကဲ့ကဲ့ဟိုကျွန်တော်တို့အခုညနေကျွန်တော်တို့ East Time မှာကတော့မနက်ပိုင်းပေါ့ချိန်မှာဝါရောင်စုံထီးနဲ့အတူကျွန်တော်တို့ပြန်လေမင်္ဂလာ2025ရဲ့မင်္ဂလာနှစ်တမှာအတူတကွပြန်လေဆုံတွေ့ကြရတာကိုကျွန်တော်အနေနဲ့လေအထူးပဲဝန်တာဂုဏ်ယူပါတယ်အားလုံးကိုလည်းကျေးဇူးတင်ပါတယ်ဆိုတာစေဥစွာပြောကြားလိုတယ်အဲကျွန်တော်နာမည်ကတော့ပူပြည်မြင့်ပါဒီချင်းလိုင်းကောင်စီရဲ့ဦးဆောင်ကော်မတီ leading committee မှာ member တူဖြစ်ပါတယ်ဆိုတဲ့အကိုကျွန်တော်အနေနဲ့မိတ်ဆက်ချင်ပါတယ်ဒါတော့ကျွန်တော်တို့ပလဲဝရဲ့ရဲ့နေအခင်းချင်းလေးကိုကျွန်တော်နည်းနည်းဟိုရှင်းလင်းတင်ပြဖို့လိုပါတယ်။ဘာကြောင့်လဲဆိုတော့ပလဲဝဟာချင်းပြည်နယ်ရဲ့အစိတ်အပိုင်းတစ်ခုဖြစ်ပါတယ်။ကျွန်တော်တို့ရဲ့အဲဒီပြောမယ်ဆိုရင်တော့အနောက်ဘက်ခြမ်းမှာဆိုရင်ဘင်္ဂလားဒေ့ရှ်ရဲ့အိန္ဒိယရဲ့မြန်မာနိုင်ငံရဲ့အဲဒီဆုံချက်ရှိတဲ့တနေရာဖြစ်ပါတယ်။အနောက်တြိကန်ဆိုရင်လည်းမမှားပါဘူး။ထိုနည်းတူစွာအာကျွန်တော်တို့ချင်းပြည်နယ်ရဲ့တခုတည်းသောပင်လယ်ထွက်ပေါက်လို့ပဲကျွန်တော်တို့ခဏခဏတင်စားနေကြတဲ့မြို့နယ်ဖြစ်တယ်ဆိုတဲ့အခါလေဒီမှာဝါရောင်စုံထီးမှာလိုက်ကြည့်တဲ့ဒီညီကိုမောင်နှမများအားလည်းအလုံးသိရှိပြီးသားဖြစ်ပါတယ်။အဲကြောင့်နဲ့ဒီအိန္ဒိယရဲ့ဒီ multiple Clarion project ကလည်းကျွန်တော်တို့ဟိုရှိနေပါတယ်။ပြီးရင်တော့အိန္ဒိယရဲ့ဒီ အရှေ့အရှေ့မြောက်မှာအာကြည့်လိုက်မယ်ဆိုရင်တော့သူတို့ရဲ့ဒီအဓိကကုန်သွယ်ရေးလမ်းကြောင်းကိုဖြတ်တန်းနေတဲ့ဒီမြို့နယ်အစိတ်ပိုင်းတစ်ခုဖြစ်ပါတယ်ဆိုတာကိုကျွန်တော်အနေနဲ့ဒီလိုပဲပြောချင်ပါတယ်ဒီပြင်ကျွန်တော်တို့ခုရှေ့မှာကျွန်တော်ရဲ့ရှေ့မှာပြောသွားတဲ့ဒီ project Kimo ရဲ့ message အစီအစဉ်ကိုလည်းတော်တော်လေးစလိုင်းဦးမြို့ထိုက်ကနဲ့တင်ပြဆွေးနွေးခဲ့ပြီးဖြစ်ပါတယ်အဲ့ဒါကြောင့်လည်းကျွန်တော်တို့ပလဲဝဟာအရေးကြီးပါတယ်ကျွန်တော်ချင်းပြည်နယ်အတွက်ကိုအရေးကြီးတယ်လို့ဟိုပလဲဝမြို့နယ်တစ်ခုတည်းမဟုတ်ဘူးချင်းတပြည်နယ်လုံးမြန်မာနိုင်ငံတနိုင်ငံလုံးအတွက်လည်းကျွန်တော်တို့ဒီကုန်သွယ်ရေးဒီအခင်းအကျင်းတွေကတော့တိတ်အရေးကြီးတဲ့အနေအထားဖြစ်ပါတယ်ဆိုတဲ့ဟာကိုကျွန်တော်တို့ရှေ့ဥစွာပြောလိုပါတယ်။ဒါကတော့အဲ့ဒီထဲမှာကျွန်တော်တို့ဒီဒီရှင်းလန်းကောင်စီထဲမှာလည်းကျွန်တော်တို့ပူပေါင်းပါဝင်လာတဲ့ဒီပလဲဝကောင်စီရှိပါတယ်အဲ့ဒီဟာကိုလည်းကျွန်တော်တို့မိတ်ဆက်ပြီးဖြစ်ပါတယ်အဲ့ဒီထဲမှာကျွန်တော်တို့ပညာရေးကျန်းမာရေးအေးကာကွယ်ရေးအေးပြီးရင်တော့ IDP ဒီကိစ္စတွေကအကြီးပိုလိုအပ်တဲ့အကြောင်းနဲ့ project Kimo ကိုဆောင်ရွက်ခြင်းဖြစ်တယ်ဆိုတဲ့ဟာကိုလည်းကျွန်တော်တို့ဟိုရှင်းပြပေးပြီးဖြစ်ပါတယ်အဲ့ဒါကြောင့်လည်းအဓိကတော့ကျွန်တော်တို့ဒီပညာရေးပို့ဆောင်တဲ့နေရာမှာကျွန်တော်အချင်းချင်းလေးတိစိတ်လေးတော့ကျွန်တော်တင်ပြဆွေးနွေးလိုပါတယ်ဒီကတော့ဒီပညာရေးပို့ဆောင်တဲ့နေရာမှာကျောင်းပေါင်းကကျွန်တော်တို့ပလောဝမြို့နယ်မှာ104ကျောင်းယနေ့ဒီနှစ်တွင်းမှာပညာသင်နှစ်မှာဆောင်ရွက်လက်ရှိပါတယ်အထက9ကျောင်းအလက73ကျောင်းမူကျောင်းကတော့83ကျောင်းအမီတော့ဒီဘက်မီဇိုရမ်ဘက်မှာ IDP နေရာမှာ7ကျောင်းစုစုပေါင်း104ကျောင်းရှိပါတယ်ဆိုတဲ့ဟာကိုလေကျွန်တော်အနေနဲ့ပြောလိုပါတယ်ဒီအပြင်အဲကျွန်တော်တို့ဒီကျောင်းသားကျောင်းသူများအာတက်ရောက်တဲ့ဒီနေရာမှာအထကမှာဆိုရင်318ဦးပညာသင်ပါတယ်မူမှာဆိုရင်3896ဦးဟိုပညာသင်ယူနေပါတယ်လေအစင်းမှာဆိုရင်တော့1200နဲ့အဲ48ဦးအထိကိုကျွန်တော်တို့ဟိုပညာသင်ယူနေပါတယ်အဲ့ဒီစုစုပေါင်း 5442ဦးဟာကျွန်တော်တို့ရဲ့ပလဲဝကောင်စီရဲ့အောက်မှာရှိတဲ့ပညာရေးဘုတ်အဖွဲ့မှာပညာသင်ယူနေတဲ့ကျောင်းသားကျောင်းသူတွေဖြစ်ပါတယ်ဆိုတဲ့ဟာကိုလည်းကျွန်တော်အနေနဲ့ပြောချင်ပါတယ်ဒီပြင်တင်ကြားရေးဆရာဆရာမအားဆိုရင်လေမူအဆင့်မှာတင်ကြားရေးဆရာဆရာမက256ဦးရှိပါတယ်လေအဆင့်မှာတင်ကြားရေးဆရာဆရာမက115ဦးရှိပါတယ်ထက်အဆင့်မှာပညာသင်ကြားတဲ့ဆရာဆရာမတွေက55ဦးရှိပါတယ်စုစုပေါင်း426ဦးဟာဒီတင်ကြားရေးတာဝန်ကိုဒီကနေ့တော်လှန်ရေးကာလမှာတာဝန်ယူဆောင်ရွက်နေပါတယ်ဆိုတဲ့ဟာကိုလည်းကျွန်တော်အနေနဲ့ပြောချင်ပါတယ်ပြီးရင်တော့ဆရာဆရာမတွေရဲ့ထောက်ပံ့ကြေးကိုကျွန်တော်တို့အတက်နိုင်ဆုံးဟိုရန်ပုံငွေလေးတွေပြည်သူရဲ့အားနဲ့အဲကျွန်တော်တို့ပူးပေါင်းဆောင်ရွက်တဲ့နေရာမှာအာကျွန်တော်တို့ဟိုလူတယောက်ကိုထောက်ပံ့မဲ့မြန်မာကျပ်ငွေတသိန်းလောက်ကိုကျွန်တော်တို့စူးစမ်းတယ်ဒါပေမဲ့အားလုံးကတော့ကျွန်တော်တို့ဟိုဟိုပေးနိုင်ဖို့ခွန်လန်းကတော့တော်တော်လေးနေပါတယ်တုတ်တော့ကျွန်တော်တို့တက်နိုင်ဆုံးဟိုပလဲဝကောင်စီနဲ့ပညာရေးဘုတ်အဖွဲ့နဲ့ဆောင်ရွက်ပြီးမှဆောင်ရွက်တာရှိပါတယ်အဲ့ဒါကို4 400နဲ့26ဦးကိုတလမှာထောက်ပံ့ကြေးမြန်မာကျပ်ငွေတသိန်းပေးမယ်ပေးတယ်ဆိုရင်သိန်းပေါင်း426သိန်းဖြစ်ပါတယ်အဲတလတလမှာလိုအပ်ငွေဖြစ်ပါတယ်ပြီးရင်တနစ်တာမှာ10လလောက်ပညာသင်ကြားနေတာဖြစ်ပါတယ်တနစ်တာမှာ10လလောက်ဆိုရင်426ဦးကိုတသိန်းနဲ့10လကိုမြောက်လိုက်မယ်ဆိုရင်တော့သိန်းပေါင်း4206အဲသိန်းပေါင်း4200 6သိန်းလောက်ကိုကျွန်တော်တို့ဒီတစ်နှစ်မှာပညာရေးအသုံးစရိတ်ကဒီလိုရှိနေပါတယ်ဆိုတဲ့ဟာကိုလည်းကျွန်တော်အနေနဲ့မိတ်ဆက်ခြင်းပါတယ်ပြောပြခြင်းပါတယ်ဒါတွေကိုဟိုကျွန်တော်တို့အတက်နိုင်ဆုံးဟိုကျွန်တော်တို့ဒီတော်အန်ကာလမှာဘာချက်ကလည်းမရှိမရှိတဲ့အတွက်ကြောင့်နဲ့မိမိရဲ့ကလေးတွေပညာသင်ယူနိုင်ဖို့အတွက်မိဘများကဟိုအတက်နိုင်ဆုံးဆောင်ရွက်ခဲ့တာလေးတစ်စိတ်တစ်ပိုင်းတော့ရှိပါတယ်အဲပြီးရင်တော့အခုလိုဟိုကျွန်တော်တို့ဒီဒီ project ကီမိုရိုလိုနည်းနည်းအဲ့ဒါမျိုးရမုံငွေရှာတဲ့ထဲမှာပညာရေးခန်းကန်တာကိုလည်းကျွန်တော်တို့တက်နိုင်ဆုံးပါဝင်ကူညီပေးဖို့လိုအပ်နေတယ်အဲပံပိုးနေတယ်လိုအပ်နေတယ်ဖြစ်တဲ့အတွက်ကြောင့်လည်းအဲကျွန်တော်တို့ရဲ့ချင်းညီကိုမောင်မများနေနကာရောက်ညီကိုမောင်မများကတက်နိုင်ဆုံးမိမိရဲ့ချွေးနေစာတည်းနဲ့ပံပိုးကူညီပေးဖို့လဲကျွန်တော်အနေနဲ့ထက်ဆင်မေတ္တာရက်ခံလိုပါတယ်ဆိုတဲ့ကိုပညာရေးခန်းကဏ္ဍ ကျွန်တော်အနည်းငယ်ပြောချင်ပါတယ်ပြီးကျန်းမာရေးရဲ့အခန်းကဏ္ဍကတော့ပညာကျန်းမာရေးအဖွဲ့ကနေကျွန်တော်တို့စီမံတင်ပြထားတဲ့ဟာတွေအများကြီးရှိပါတယ်အဲကျွန်တော်တို့မှာဟိုဟာပေါ့ဒီဒီကျန်းမာရေးဒီငှက်ဖျားကိုအများဆုံးဖြစ်နေတဲ့ဟာကငှက်ဖျားရောဂါဖြစ်နေတယ်ဆိုတဲ့ဟာကိုကျွန်တော်အနေနဲ့လည်းထပ်လောင်းပြီးမှပြောလိုပါတယ်အဲ့ဒီအထဲမှာကျွန်တော်တို့ဟို volunteer အပုံစံနဲ့ကျွန်တော်တို့ဒီငါးရွာလောက်ကိုကျွန်တော်တို့ကအခြေခံပြီးမှကျွန်တော်တို့ရဲ့ပလဲဝကောင်စီရဲ့ပါဝင်တဲ့ဟာကရွာပေါင်း100ကျော်ရှိတဲ့အတွက်ကြောင့်နဲ့အဲ့ဒီထဲမှာငါးရွာလောက်ကိုအခြေခံပြီးမှကျွန်တော်တို့ငှက်ဖျားတိုက်ဖျက်ရေးကိုအခုစပြီးမှကျွန်တော်တို့တက်နိုင်ဆုံးဒီ local NGO လေးတွေနဲ့ပူးပေါင်းမဆောင်ရွက်တဲ့ဟာတော့တစိတ်တစ်ပိုင်းတော့ရှိပါတယ်ဒါလုံလောက်သလားဆိုတာမလုံလောက်ဘူးဆိုတဲ့ဟာကိုငှက်ဖျားဖြစ်တဲ့ဟာတွေမတေတင်းနေဟာတွေကျွန်တော်တို့ရှိဦးခုနှစ်ဦးလောက်ကိုရှိနေပါပြီအဲ့ဒီဆေးဝါးတွေငှက်ဖျားဆေးဝါးတွေမမီလိုက်တဲ့ဟာအဲဆေးဝါးမရှိတဲ့အတွက်ကြောင့်နဲ့ဒါတွေကျွန်တော်တို့ဘဝမှာရှိတဲ့ကိုယ့်ရဲ့ပြည်သူမိဘမောင်မများအသက်ဆုံးရှုံးခဲ့ရလဲကျွန်တော်တို့လက်တွေ့ဒီနှစ်မှာကြုံနေရပါတယ်ဆိုတဲ့ဟာကိုလေကျွန်တော်အနေနဲ့တင်တင်ပြလိုပါတယ်အဲပြီးရင်နောက်တစ်ခုကကျွန်တော်တို့စီဝါစီဝါလိုအပ်ချက်ကခုနပြောသလိုဟိုဒီဘက်က CXO တို့နဲ့နည်းနည်းထောက်ပံ့တာတို့ဘာတို့နဲ့ပူးပေါင်းဆောင်ရွက်တာတော့ရှိပါတယ်ဒါပေမဲ့လုံလောက်သလားဆိုတော့မလုံလောက်ပါဘူးဒါကြောင့်လည်းစီဝါလိုအပ်ချက်ကအများကြီးအဲလိုအပ်ချက်တွေရှိပါသေးတယ်ဆိုတဲ့ဟာကိုပြီးရင်တော့ဟိုဒီကျန်းမာရေးစောင့်ရှောက်မှုကဒီ covering ပြောမယ်ဆိုရင်တော့20ရာခိုင်နှုန်းလောက်ပဲကျွန်တော်တို့ဟိုဒီပလဲဝကောင်စီအောက်မှာရှိတဲ့ကျန်းမာရေးအဖွဲ့ဆောင်ရွက်တာအဲ့ဒီအတိုင်းတိုင်းတာပဲခုပဲရှိပါတယ်ဆိုတဲ့ဟာကိုလည်းကျွန်တော်အနေနဲ့ပြောချင်ပါတယ်။ဘာကြောင့်လဲဆိုရင်တော့အမှဆေးရုံဆေးခန်းအကလည်းဖွင့်ဖို့ဆရာဝန်လိုအပ်ချက်တွေအစမရှိတဲ့ကြောင့်နဲ့ဒီဟိုဟာဘောယောဂါကြီးကြီးမားမားဖြစ်လာရင်နောက်ဆုံးမှာဟိုမှာရရနီးကနေတော့မန္တလေးတို့ရန်ကုန်တို့စင်ထိခက်ခက်ခက်ခဲနဲ့လူနာကိုတေယူပို့ဆောင်ရတယ်လမ်းကြားမှာဆုံးသွားတဲ့လူလည်းအများကြီးဟိုတယောက်နှူးတုံးမှုလောက်ကိုကျွန်တော်တို့လက်တွေ့မှာကြုံတွေ့နေရပါတယ်တူတင်မဟုတ်ဒီ Aizawl ဘက်မီဇိုရမ်ဘက်ကိုခက်ခက်ခဲခဲနဲ့လာရတာရှိပါတယ်ဆိုတဲ့ဟာကိုလည်းကျွန်တော်အနေနဲ့ပြောချင်ပါတယ်။ဘာဖြစ်အခုလက်ရှိကတော့ကျန်းမာရေးဝန်ထမ်းကစင်ဦးလောက်ကိုဟို volunteer တွေနဲ့ပေါင်းပြီးမှစင်ဦးလောက်ကိုဟိုဒီဆောင်ရွက်နေတာကတော့ရှိပါတယ်ဆိုတဲ့ဟာကိုလည်းကျွန်တော်ကျန်းမာရေးခန်းနဲ့ပတ်သက်ပြီးမှကျွန်တော်အနည်းငယ်ပြောချင်ပါတယ်။အဲပြီးရင်တော့ကာကွယ်ရေးကာကွယ်ရေးနဲ့လည်းကျွန်တော်အနေနဲ့ချင်းချုံပြောချင်ပါတယ်ပလဲဝ CDF ရှိပါတယ်ပလဲဝ CDF ပါ2021အာဏာသိမ်းပြီးနောက်ပိုင်းအတူတကွခြားသောမြို့နယ်များခြားသောဒေသများနဲ့တူဟိုကျွန်တော်တို့ဖွဲ့စည်းထူထောင်ခဲ့ပြီးမှကျွန်တော်ယနေ့တိုင်ရက်တီတက်နိုင်ဆုံးစူးစမ်းပြီးမှရက်တီနေတာကိုလည်းကျွန်တော်အနေနဲ့ပြောချင်ပါတယ်အဲ့ဒီထဲမှာအခုကျွန်တော်တို့ပလဲဝရဲ့ဒီစစ်စင်ရေးဆောင်ရွက်တဲ့နေရာမှာလည်းကျွန်တော်တို့ချင်းပြည်ချင်းလဲစစ်စင်ရေးဆောင်ရွက်တဲ့နေရာမှာဟိုတည်တင်တွန်းစာမျိုးတင်တိုက်ပွဲတွေမှာလည်းပူးပေါင်းပါဝင်ခဲ့တယ်အဲပြီးရင်တော့ထန်ကလန်မျိုးတင်တိုက်ပွဲမှာလည်းကျွန်တော်တို့ပါဝင်ပြီးမှကျွန်တော်တို့ကိုခန္ဓာတွေပေးလူခဲ့တာကျွန်တော်တို့ရဲ့သူရေးကောင်းရေးဖို့တူလည်းရှိပါတယ်ထန်ကလန်မျိုးတင်စစ်စင်ရေးမှာယနေ့ထိလည်းကျွန်တော်တို့ပူးပေါင်းဆောင်ရွက်နေတယ်ဆိုတဲ့ဟာကိုလည်းကျွန်တော်တို့ပြောချင်ပါတယ်ဒီအပြင်မတူပီစစ်စင်ရေးမှာလည်းကျွန်တော်တို့ပူးပေါင်းပါဝင်ခဲ့ပါတယ်အဲမိမိရဲ့ data ရဲ့လုံခြုံရေးတစ်ခုတည်းမဟုတ်ဘဲနဲ့ချင်းပြည်နယ်အဝိုင်းဝိုင်းထဲမှာကျွန်တော်တို့အစစ်စင်ရေးကိုအတက်နိုင်ဆုံးပူးပေါင်းပါဝင်ခဲ့ခဲ့တဲ့ပလဲဝ CDF ဖြစ်ပါတယ်ဆိုတဲ့ဟာကိုလည်းကျွန်တော်အနေနဲ့ပြောချင်ပါတယ်အဲ့ဒီထဲမှာဟိုအချင်းနဲ့ပို့ပြမယ်ဆိုရင်တော့ဟိုဟိုတိုင်လေးရင်နဲ့ကျွန်တော်တို့အင်ကအတင်းတင်းနဲ့တိဆောက်ပြီးမှကျွန်တော်တို့ဟိုစူးစမ်းဆောင်ရွက်နေတာရှိပါတယ်ဒါကြောင့်ဒီပြင်ကျွန်တော်တို့စစ်ဆက်ပြီးမှအဲကျွန်တော်တို့ရဲ့ဒီအဲဒီတိုလာရေးမပြီးမချင်းဒီဟာကိုဟိုဆောင်ရွက်နိုင်ရန်ပို့ရန်အတွက်လေလုံခြုံရေးရတော်လကောင်းအဲကျွန်တော်တို့ရဲ့အဲပထူအနေထားအခက်ခဲအမျိုးမျိုးကြားထဲမှာကျွန်တော်တို့ရုန်းကန်တဲ့ဖြစ်တဲ့အတွက်ကြောင့်နဲ့အတက်နိုင်ဆုံးအင်အားကိုလည်းတိဆောက်ခြင်းပါတယ်တိဆောက်ခြင်းဆိုတဲ့နေရာမှာကျွန်တော်တို့ကအင်အားတိဆောက်မယ်ဆိုရင်တော့လူလူတခုတည်းတော့မရဘူး ငွေကြေးကလည်း နောက်ကနေ ပါလာတဲ့အတွက်ကြောင့်ね ဒီက ချင်းပြည်အဝန်းဝိုင်းမှာရှိတဲ့ ဝရောင်စုံထဲကိုကြည့်တဲ့ ညီကိုမောင်နှမများ သော်လည်းကောင်း ပါဝင်အားပေးပေးဖို့ ပလက်ဝ ဒီအင်အားတည်ဆောက်နိုင်ရေး ခန့်ကဏ္ဍကိုလည်း ပူးပေါင်းပါဝင်ပေးဖို့ ကျွန်တော်အနေနဲ့ မေတ္တာရပ်ခံခြင်းတယ်။ ထိုနည်းတူစွာ ခုနက မိတ်ဆက်ပေးသလို Project Kimo ဟို page မှာ ရိုက်လိုက်ရင် အဲ့ဒီမှာ USA တို့မှာ ထည့်မဲ့ဟာတွေဆိုရင်တော့ Zealand ကလည်း ကျွန်တော်တို့ အကောင့်နံပါတ်တွေ ထည့်ပေးထားပါတယ်ဆိုတဲ့ဟာကိုလည်း ကျွန်တော်အနေနဲ့ ပြောချင်ပါတယ်။ ဒါကြောင့် ကျွန်တော်အနေနဲ့ ဒီ IDP ကိစ္စကိုတော့ ခုနက ကျွန်တော်တို့ရဲ့ PC ဥက္ကဋ္ဌ ဆလိုင်းမျိုးထိုက်ကလည်း ပြောသွားပြီဖြစ်တဲ့အတွက်ကြောင့်လည်း ကျွန်တော် ခြားကဏ္ဍတော့ မပြောတော့ပါဘူး။ ဒါကြောင့် ဒီကဏ္ဍသုံးခုအနေကို ကျွန်တော်အနေနဲ့ ဟို ရှင်းလင်းတင်ပြခြင်းဖြစ်ပါတယ်။ ဒါတွေကို ဘာပဲဖြစ်ဖြစ် ဒီဝါရောင်စုံထဲမှာ ဒီည ဟို live ကို ရှေ့ရှုကြတဲ့ ကျွန်တော်တို့ရဲ့ တွင်းရင်ညီကို ချင်းညီကိုမောင်နှမတွေ ပြီးရင်တော့ အခြားခြားသော ညီကိုမောင်နှမတွေ နိုင်ငံတကာရောက် အဖွဲ့အစည်းများကလည်း ပါဝင်လှူဒါန်းပေးဖို့ကိုလည်း ကျွန်တော်အနေနဲ့ မေတ္တာရပ်ခံချင်ပါတယ်။ ဒီလောက်ပါပဲ။ ကျေးဇူးတင်ပါတယ်။ ပူမွိုင်ကလောင်ပဲ။ Eh, kan lawm lutuk. Kan i lawm. Tha, Palewa dirhmun fiang tein an kan chimh i kan i lawm taktak. Ah, tuah ding hi tam, ruah ding hi tam i. Siseh, hika lei kanmah lei te zong kha kan van ruah ning tete zong kan van share ve cio hna lai i. Ah, Pu Van, nangmah seh update hna na nei maw? Cucun Palewa kong he pehtlai in hika project Kimu page kha nan hnakhaw chungah rak chiah cio law, ching chiah cio law, mah ka khan zele nambat a um lai. Phaisa rawn khomi paoh nih kha ka hmunhma khan rak rawn khawh si lai ti kha ka van nolh ta rih. Pu Van kha nangmah. Hello, siseh, kan pa le pahnih nih nan van kan telpi mi cungah nan cungah kan i lawm. Cun kan mipi hna tuzan ah hin a zohtu kan tlawm sihmanhsehlaw thaizing kiptuh lei in YouTube lei ah YouTube channel ah khan tampi nih nan zoh ṭhiamṭhiam kan tha chia lo. I atutan kan dothlennak kong ah hin Palewa hi kei cu ka thinlung ah hin a um bik pawl si. AA nih nihin ni tiang i an dirhmun thawngpang kan theih peng, nan theih peng cio. I tuzan ah kan pale nih an konglam ṭha tein an van kan chimh tikah hin kan miphunpi nih hin thei dih usih law ti hi ka duh hringhran. Zeicahtiah cun nihin ni kan dothlennak ah hin a daimi khi kan van lo pah. Cucaah cun thil hi kan theih ah hin kan theihmi a um a ummi nih hin kan thinlung hi a van kan hnursuan i cuticun cawlcangh le thazaang chuah kha kan van i fiang. Cucaah cun theih hi a biapi tuk, hngalh hi a biapi tuk ti kha kei ka hmuh ning si. Le atu ah khan Project Kimu page kha ka thei bal ve lo. Tuzan kan pale nih an chim lawng ka theih i atu khan ka van zoh i kha khan zele number zong um ṭha tein kha khan na kut na samh khawh ahcun kan i lawm hringhran. A lamkip in a herh bik dothlen lio ahcun zeizong vialte hi a herh bik ko. Hlan deuh ka kal ning cu raldoh bak hi pakhatnak si ka ti. Sihmanhsehlaw kum nga, kum li kan van kal cang i khate lawng khan a za hoi lo. Kum vui ah kan fanau le zeidah zei lam dah an zawh lai timi kha a van biapi tuk ve hoi. Cucaah cun hi hi zawn ah hin fak deuh in thinlung rak nei lo ti kha sawm kan duh hna. I tuzan ah khan nan van kan chimh i biahalnak ah van kal ning law Laiholh in nan van thei hnga dek maw? Atu sianginn cacawnnak ah hin thawngpang kan theih ning ahcun AA nih anmah Yakhain Naingan Rawt Chin te hna an cawnpi hna zeipaoh kha AA nih an hruai hna ti bantuk khan kan theih i cu kong cu fiang deuh in van kan chim u law ti kha ka van duh ngai. Mah vial cu si. Okay, katu phi males AA AA keisa bo adika. ဆရာမြင့်ထိုက်နည်းနည်းဖြေပေးလိုက်လေနဲ့သူ တိနာမလေးဘူးဆရာကြီး သဘောထား အော်အော်ဒီလိုပါအာအထူးကောင်းနေစင်တော့အခုတလောကျွန်တော်တို့အာပလေဝမြို့မှာဟိုစာတင်ကျောင်းမှာပေါ့အဲ့မှာရခိုင်တွေက AA တွေကရခိုင်နိုင်ငံတော်တချင်းကိုတင်ပေးတယ်အဲ့လိုမျိုးကြားတော့အဲ့ဒါကိုတကယ်အမှန်တလားဆိုတာကိုကျွန်တော်မဲတာ အော်ဟုတ်ကဲ့ပါဟိုကတော့ကျွန်တော်တို့အရင်ကကောလာဟာလာတွေတော့အဲ့လိုတွေ့ပါတယ်ကျွန်တော်ပလဲဝမှာဟိုဟာပေါ့ကျွန်တော်ချင်းနေနေတဲ့ရော်တွေမှာရခိုင်စာတင်မယ်အဲ့လိုမျိုးတွေတော့တွေ့ပါတယ်တကယ်တမ်းမြေပြင်မှာတော့မဟုတ်ပါဘူးကျွန်တော်တို့လည်းပဲဟိုပြောမယ်ဆိုရင်တော့ဒီပေါ့ဒီကျွန်တော်အာပဖွဲ့မှာလည်းပဲကျွန်တော်ဒီစစ်ဆန်ရဲ့ဟိုဖွဲ့ထားတာရှိပါတယ်ကျွန်တော်တို့အာဟိုပေါ့ဒီအပြုတဘောဆောင်တဲ့စစ်ဆန်ရေးတွေကျွန်တော်ဟာမြင့်မြင့်တဲ့အချိန်မှာလည်းပဲအဲ့ဒါတွေကအခုချိန်ထိတော့ကျွန်တော်မရှိပါဘူးတချို့တော့ရော်တွေမှာတော့ဟိုဟာပေါ့ရခိုင်နဲ့ကျွန်တော်ချင်းတွေညီကိုတွေပေါ့နော်ပေါင်းနေတာတွေရှိပါတယ်အဲ့လိုပေါင်းနေတဲ့ရော်တွေမှာဆိုရင်တော့သူတို့ကတော့အာဒီရခိုင်စာတွေပေါ့နော်အဲ့ဒီတချင်းတွေတော့ဆော်တာတော့ရှိတဲ့အချိန်မှာတချို့တော့ဟိုဟာပေါ့အဲ့မှာရှိတဲ့ဟာတွေကအဲ့လိုမျိုးတင်းတွေကိုပေါ့လေဟိုပေါ့ဒီကြားရတဲ့ဟာတွေရှိကောင်းရှိနိုင်ပါတယ်လို့အဲ့တော့ဟိုအရင်ကဆိုရင်တချို့ရော်တွေကကျွန်တော်တို့ကိုဟိုတင်းပို့တာရှိပါတယ်အဲ့ဒီရော်မှာဒီပေါ့ဒီစာပေတွေတင်တဲ့အချိန်မှာဟိုရခိုင်စာနဲ့ဒီရခိုင်အာချင်းတွေဆိုတွေဆိုတာလေးပဲဒီကနေ့ပြောမယ်ဆိုရင်အဲ့ဒီရော်မှာရှိတဲ့ဒီကျွန်တော်ရခိုင်ညီကိုတွေလေးပဲရော်မှာရှိတဲ့ကြောင့်အဲ့လိုမျိုးသူတို့အာရှိတဲ့ရော်တွေမှာပဲသူတို့ကဒီဆိုတဲ့ဟာတွေကိုအာကျွန်တော်အာကြားသိရတာရှိပါတယ်လို့ဟိုကျွန်တော်အခုဒီပေါ့ဒီကျွန်တော်ဒီချင်းညီကိုတွေရှိတဲ့ရော်မှာလေးပဲကျွန်တော်ဒီချင်းစာပေတွေကိုတင်ကြားခွင့်လေးပဲပေးတယ်ဆိုတဲ့ဟာလေးပဲအာကျွန်တော်တို့ကတော့ဟိုပေါ့ဒီမြေပြင်မှာပေါ့နော်အာကျွန်တော်တို့သိရှိရပါတယ်အဲ့တော့ခုနဒီဆရာမင်းတွေဟာကတော့ဟိုပေါ့ဒီကြားရတဲ့ဟာကတော့ဟိုမှာတချို့တော့ရခိုင်ရော်တွေမှာအဲ့လိုတင်ကြားမှုတွေရှိတဲ့အချိန်မှာပလဲဝမှာအာငါတို့ချင်းရော်တွေမှာလည်းအဲ့လိုလူတွေဆိုတဲ့ဒီတချို့ကောလာဟာလာတွေလည်းပဲကျွန်တော်ကြားရတဲ့ဟာတွေရှိတယ်အာကျွန်တော်ကိုပြောတဲ့ဟာလေးပဲကျွန်တော်အာမြေပြင်မှာတာဝန်ရှိတဲ့လူတွေနဲ့ကျွန်တော်တို့ဒီအာပေါ့ဒီဒီစစ်တွေဆိုင်တဲ့အချိန်မှာလည်းပဲဒါတွေကအခုချိန်ထိတော့ကျွန်တော်မရှိတဲ့ဟာတွေရှိပါတယ်လို့အော်အဲ့ဒါတွေကတော့ဒီဒီနေ့အဖြစ်ပြောမယ်ဆိုရင်တော့ဟိုပေါ့ဒီကျွန်တော်ပလဲဝမှာဆိုရင်ရခိုင်ရော်တွေလည်းအများကြီးရှိပါတယ်အဲ့ဒီရော်မှာတင်ကြားနေတဲ့ဒီဒီပေါ့ဒီစာတွေကိုအာကျွန်တော်ဒီချင်းရော်တွေမှာလည်းပဲအဲ့လိုမျိုးတင်နေဆိုတဲ့အထင်လေးပဲတချို့ဟာတော့ဒီထင်ကောင်းထင်နိုင်တဲ့အပိုင်းတွေလည်းရှိပါတယ်ဆိုတဲ့ဟာပေါ့လေအမှန်တမ်းပြောရမယ်ဆိုရင်တော့ကျွန်တော်ဒီပလဲဝဖိတ်ချိုင်းမှာရှိတဲ့ညီကိုလေးပဲကျွန်တော်တို့အစစ်တွေရှိပါတယ်အာဒါတွေလေးပဲရှိတယ်ဆိုရင်လေးပဲကျွန်တော်ကတော့ point နဲ့ပြောဖို့တော့ကျွန်တော်မှာတာဝန်ရှိပါတယ်အာပြောလည်းပြောမှာပါဒါပေမဲ့အခုလောလောဆယ်တော့ဒီဟာတွေကမရှိဘူးလို့ပဲကျွန်တော်အနေနဲ့ကတော့အာဒီနေကနေဟာပြောချင်ပါတယ်ကျေးဇူးပါ ကျေးဇူးပဲအသက်ရှူနည်းနည်းချောင်သွားပြီ ဟုတ်ကဲ့ဟုတ်ကိုယ့်ရဲ့ကိုယ့်ရဲ့မိခင်စာပေဘောတော့တင်ကြားခွင့်လေးပဲဟိုရပါတယ်အဲ့ဒါတွေကအာကျွန်တော်တို့စာအုပ်တွေပြီးတော့ကျွန်တော်ရတင်ထောက်ကူတွေဒီတက်နိုင်တယ်ဆိုရင်တော့အဲ့ဒါတော့တင်ကြားခွင့်တော့ရပါတယ်အဲ့ဒါတွေကပေါ့လေ Pu Thawng te nang lei ka pen ya chim na duhmi le hal duhmi te zong von hal ve na law. Ah, ah, ngoi ka lawm. Si. Ah, kan mipi hna an mawh lo. Vei ah tulio hi cu kan dirhmun hi zeitindah kan ṭhut dir lai ti hi van har ngai lio si le mah vaurawng ṭhim zong hi zeitindah cawlcangh ning si lai timi zong hi kan har ve ko. Le kan ralkap le hna an cawlcang cuahmah ko ti kha an um sawh lo ti kha nan thinlung ah chia ko hna usih law kan thinlung ah chia ko hna usih law ti. Palewa he a biapi taktak mi si. Kan Chin ram pumpuluk ka dang vialte nak hin Palewa he a biapi cem tiah kan ti si ahcun kan palh la lo. A ruang hmailei teinak taktak teinak tling kan hmuh tikah Palewa ram cu vei ah kan Chin ram ah a biapi cemmi a bikin kan Chin ram ah kan cawm te tu ding i hei cuanhmi khi si cio tikah khin tampi van chim awk a ṭha rih lo. Atu lio ah AA nih vei ah an thazaang ah kan tei lio rih si kan ti la cu ti. Nain zeicen dah a kan tei te lai timi kha a um ve lai. A kan tei thai la maw ti khi maw na lak thai lai timi kha a si te lai lo. An na lak thai la maw kan pek thai hna la maw silo sile thazaang maw kan nam thai la maw ka ta kan cun si te lai lo. Le zeidah a ra ve te lai timi kha um te lai. Le khi ah khin tu lio i online au thawng ngaimi pawl vei ah. amah CB ralkap ngai zong si lomi au thor i au vemi pawl zong kha hmailei ah zei bantuk thil in dah an van kan phak cio te lai timi nih khan rian a ṭuan te lai. Tu cu caan nih lai a rel lai caah khan kan ralkap hna zong an um sawsawh lo timi kha kan mipi hna nih rak kan theihpi u law nan theih ko bu ah khan ti kan van nolh ṭhan duhmi si. Si kanmah Hakha Hakha holh hi an theih deuh lo caah thiam lo ho zong ah khan Kawl holh kan hman ve hau ai ti. Kawl holh kan van hman ko lai i kan i dukdak pah lengmang ko lai. Siseh vei ah ကျွန်တော်တို့ဒီမှာအာဆရာတို့နှစ်ယောက်ဒီမှာအာမောင်တော်မှာအာတွေ့ဆုံခွင့်ရတာကျွန်တော်တို့အာကျွန်တော်တို့လည်းကျေးဇူးတင်တယ်ဆိုတာကိုကျွန်တော်အာထပ်ပြီးတော့အာပြောလိုပါတယ်ကျွန်တော်တို့ဗမာဗမာလူတိတ်မတက်ပေမဲ့ကြိုးစားပြီးတော့ပြောရမှာပဲအဲလူပဲနားလည်ပေးပါနော်အာဒီမှာကျွန်တော်မေခွန်းမေးဆရာလေးတွေရှိလို့ဒီမှာအခုနအာ project ကီမူအဲ့တော့ဆရာတို့ကပြောပြီးသားဆိုတော့အာတိတ်ပြီးတော့မေးဆရာမရှိဘူးထင်တယ်ကျွန်တော်ဒီမှာအာပလဲဝအကြောင်းတွေအာအခုအခုချိန်မှာကျွန်တော်တို့အာဖြစ်နေတဲ့ဟာတွေလေအာအဲ့ဒါလေးကိုကျွန်တော်မေးချင်လို့အာအခုကအေးအေးထင်းချုပ်နေမင်းမှာရှိတယ်လို့ပဲကျွန်တော်တို့ပြောမှာပေါ့နော်အဲ့လိုပဲရှိနေတယ်ဆိုတော့ပလဲဝကကျွန်တော်တို့အာတကယ်ပြောမယ်ဆိုလို့ဆိုရင်ကျွန်တော်တို့ချင်းလက်အာကျွန်တော်တို့အာချင်းရဲဘော်တွေကအေးကိုမနိုင်သေးလို့ပဲကျွန်တော်တို့ပြောရမှာပဲမနိုင်သေးလို့မနိုင်တာမဟုတ်မနိုင်သေးလို့ပေါ့အဲ့လိုပဲပြောရမှာပဲရှင်းရှင်းလေးပဲကျွန်တော်ပြောရမှာပဲနိုင်လို့ဆိုရင်ကျွန်တော်တို့ကအာတက်ရမှာပဲနိုင်တဲ့ခါမှာကျွန်တော်တို့တက်ရမှာပဲအဲ့ဒါတော့အမှန်ပါပဲအာအဲ့လိုရှိနေတယ်ဆိုတော့ကျွန်တော်မေ့ချင်တာအခုအာကျွန်တော်တို့ဒီဗာလဲပလဲဝမှာပလဲဝ CDF ရီအာလက်ရှိမှာဆိုတော့အာရှိမယ်ဆိုတော့ဒီ AA နဲ့ကျွန်တော်တို့ဒီ CDF ပလဲဝအာအာဗာလဲအာနားလည်မှုရှိနိုင်လားတူတကွနေနိုင်လားအဲ့ဒါဗာလဲအာဘယ်လိုပြောမလဲဆိုလို့ရှိရင်တော့အာမတိတ်ဘဲနဲ့တစ်ဖက်နဲ့တစ်ဖက်မတိတ်ဘဲနဲ့အလူနားလည်မှုနဲ့နေနိုင်လားဆိုတာမျိုးလေးလေအဲ့ဒါလေးကိုတစ်ချက်ပြီးတော့ဒီမှာအာอืมအခုချိန်မှာသူတို့ AA ကအော်ပလဲဝမှာသူတို့အင်အားဘယ်လောက်လောက်ထားပြီးတော့သူတို့နေတာလဲဆိုတာမျိုးလေးခန့်မှန်းချက်ပြီးတော့ပြောပြလို့ရမလားအဲ့ဒါတွေအာမရရင်လည်းထားပါတော့နော်ကျွန်တော်မေးတာမေးတာပါနော်အပြောလို့မရတဲ့ဟာတော့ကျွန်တော်မသိမသိရင်လည်းမသိဘူးပေါ့နော်ပြောလို့ရရင်ပြောပြောပေါ့နော်မရရင်တော့မရဘူးပေါ့နော်အဲ့ဒါမျိုးပေါ့ပြီးတော့ကျွန်တော်ကျွန်တော်တို့ကြားတာကအဲ့ဒီပလဲဝမှာอืมအာလူငယ်တွေကို AA ကအာအတင်းဖမ်းပြီးတော့သူတို့ AA ရေဘော်ကို AA စီမှာအာဝင်ခိုင်းနေဆိုတော့ဟာမျိုးလေးတွေလည်းကျွန်တော်တို့ကြားရတယ်အာမှန်လားမမှန်လားတော့မသိဘူးပေါ့နော်အဲ့ဒါအဲ့ဒါလေးကိုကျွန်တော်မေ့ချင်တယ်ကျေးဇူးပြီးတော့ဖြေလို့ရမလားပြီးရ ဟုတ်ကဲ့ပါကျွန်တော်ပဲဟိုလော်ရင်ပဲအာပြောချင်ပါတယ်ဒီနောက်ဆုံးမေးခွန်းကတော့ဒီပလဲဝကဟိုလူငယ်တွေကိုခေါ်တယ်ဆိုတာလေးပဲအရင်ကဟိုကျွန်တော်တို့ဒီပေါ့ဒီပြောတော့ဆိုတာရှိပါတယ်နောက်ပိုင်းမှာကျွန်တော်တို့ဟိုတကယ်တမ်းဟိုဟာပေါ့ဒီမေးတဲ့အချိန်မှာကျတော့အဲ့ဒါတော့မဟုတ်ဘူးဆိုတဲ့ဟာပေါ့လေဒီကျွန်တော်အေးဖေကလည်းပဲပြောဆိုခွင့်ရှိတယ်လေဒါတွေပြောပြီးတော့ဖြစ်ပါတယ်ပေါ့မြေပြင်မှာလည်းပဲအခုချိန်ထိတော့ဒါတွေတော့မရှိဘူးပေါ့နော်အဲ့ဒါတော့ကျွန်တော်အနေနဲ့ကတော့ကျွန်တော်စစ်တယ်လို့ရသမျှကိုကျွန်တော်ပြောချင်းဖြစ်ပါတယ်လို့အဲ့တော့ကျွန်တော်တို့ဒီဒုတိယမေးခွန်းပေါ့အဲ့ဟာဒါလည်းပဲကျွန်တော်တို့ကတော့သူတို့အာတက်မဟာတော့သူတို့ကတော့ဘယ်လောက်မှာတော့ရှိတာပေါ့လေအင်အားဘယ်လိုရှိလေဆိုတာတော့ကျွန်တော်လည်းပြောဖို့တော့ဟိုပေါ့ခက်ပါတယ်ကျွန်တော်လည်းပဲဒါတော့မသိဘူးပေါ့နော်ဟောပေါ့ဒီပထမအဆုံးဟိုဆရာမေးတဲ့မေးခွန်းကတော့ကျွန်တော်တို့ကတော့တကယ်တမ်းပြောမယ်ဆိုရင်တော်လိုင်းလို့တာကတော့အာဏာရှင်ပြုတ်ကျဖို့ပဲအာဏာရှင်ပြုတ်ကျပြီးမှကျွန်တော်လိုချင်တဲ့ Federal Democracy ပန်းတိုင်ကိုကျွန်တော်တို့ပြည်ထောင်စုဖွာတိုင်းရင်းသားညီကိုတွေဘယ်လိုတွားမလဲဆိုတဲ့ဟာပေါ့လေအဲ့တော့ဒီကျွန်တော်တို့အာတယောက်နဲ့တယောက်အာအငဲခုံတွေတယောက်နဲ့တယောက်ဟိုဟာပေါ့အဆင်ပြေတာတွေရှိတယ်ဆိုရင်လည်းပဲနိုင်ငံရေးအရာစပုံးဝိုင်းမှာအဖြေရှာပြီးမှကိုလိုချင်တဲ့ဟာတွေပါလဲဆိုတဲ့ဟာကိုဖို့တွေ့တူတွေ့ဆွေးနွေးပြီးမှကျွန်တော်တို့ရဲ့တိုင်းပြည်ကိုတည်ဆောက်ဖို့ဆိုတဲ့ဟာတွေကကျွန်တော်တို့ဒီနိုင်ငံရေးသမားတယောက်ရဲ့အမည်ပေါ့နော်ကျွန်တော်ရဲ့ line စင်ကဒါတွေပေါ့အာကျွန်တော်အခုဒီပလဲဝါမှာ အာဒီတော်လိုင်းရေးအာမစခင်မှာပေါ့အာဏာမသိမ်းခင်မှာ AA ကတိုက်ပွဲတွေဖော်ဆောင်ပြီးဖြစ်ပါတယ်အားလုံးသိပါတယ်အဲ့တော့ကျွန်တော်တို့ဒီတော်လိုင်းရေးစတဲ့အချိန်မှာပေါ့နော်စတဲ့အချိန်မှာအခုဒီ CDF ပလဲဝါရှိတဲ့ထင်းချုံနေမီမှာအာ level အဲ့လိုပဲကျွန်တော်ကအခုဒီထင်းချုံနေမီလို့ပြောမှာပေါ့အဲ့မှာကျွန်တော်တို့ဒီပလဲဝါ CDF တွေကအခုလှုပ်ရှားပြီးမှဟိုကျွန်တော်တို့ကတော့ဒီဒီပြောမယ်ဆိုရင်တော့ပြည်သူတွေရဲ့ဝန်ဆောင်မှုတွေရောအုပ်ချုပ်ရေးရောပေါ့နော်တခြားဌာနတွေရောကျွန်တော်အကောင့်တွေပေါ်တာဖြစ်ပါတယ်အဲ့ဒီအချိန်မှာဟိုအမှန်တမ်းပြောရမယ်ဆိုရင်လက်ရှိအနေထားအထိတော်လန်းစကတည်းကနေကျွန်တော်တို့ကတော့ဒီ AAC ကပေါ့နော်ဘာမှအထောက်ပံ့မယူပါဘူးကျွန်တော်ကတော့ဒီတိုင်းပဲကိုတို့ကိုချွေနေပေါ့နော်ကိုပေါ့ဒီပြည်သူတွေရဲ့ပြည်လူတွေချွေနေစာထိတ်ကနေကျွန်တော်တို့ကတော့အာရုံကိုင်မြန်မာတွားရတာဖြစ်ပါတယ်အာကျွန်တော်ကတော့ခုနကျွန်တော်စပြောသလိုပဲဟိုနိုင်ငံရေးအရာကျွန်တော်တို့ကဘာလုပ်တယ်လဲဆိုတဲ့ဟာကိုစပုံးဝိုင်းမှာပဲညီကိုသဘောနဲ့ဖို့တွေ့တူတွေ့အာကျွန်တော်ကတော့ဆွေးနွေးအဖြေရှာဖို့ပဲကျွန်တော်အနေနဲ့ကတော့အာဒါတွေကိုပေါ့နော်အမြဲတမ်းကျွန်တော်ကတော့ပြောတာဖြစ်ပါတယ်အခုကျွန်တော်ပြောမယ်ဆိုရင်တော့ကျွန်တော်ဒီချင်းပေချေလင်းအာပေါ့နော်ဒီ CC ကလေးပဲအာကျွန်တော်ဟိုပေါ့တက်ဆိုင်ရာတော်လိုင်းအားစုတွေနေပဲလေးပဲဒီပေါ့စကားပြောဖို့ဆိုတဲ့ဟာတွေအာပေါ့အာစီစဉ်ထားတယ်ဆိုတဲ့ဟာလေးပဲဟိုပေါ့ဒီဝါရောင်းမှာကျေးဇူးနေတဲ့ကျွန်တော်ညီကိုလေးပဲအားလုံးတီးပြီးဖြစ်မှာပါအဲ့တော့ကျွန်တော်ဒီချင်းပင်ရဲ့တော်လိုင်းအားစုနစုဖြစ်တဲ့ဟာလေးပဲအခုအာကျွန်တော်တစုထိဖြစ်နိုင်ဖို့တွေးဆိုတဲ့ညှိနှိုင်းမှုတွေပေါ့နော်အာဆောင်ရွက်မှုတွေဒီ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 ပေါ့အဖွဲ့အစည်းတွေလေးပဲကြားမှာဆောင်ဆောင်ရတဲ့အပိုင်းတွေလေးရှိတယ်ဆိုတဲ့ဟာလေးပဲအားလုံးတီးပြီးဖြစ်မှာပါအဲ့တော့အာကျွန်တော်ဒါတွေကိုချုပ်ပြောရမယ်ဆိုရင်လက်ရှိကျွန်တော်ပလဲဝအာ CDA ဟာအာကျွန်တော်တို့ကတော့အာမဟာမိတ်ဖွဲ့တာမရှိပါဘူးကျွန်တော်တို့ဒီအုပ်ချုပ်ရေးအနေနဲ့ကပဲအပြုတ်တဘောဆောင်တဲ့စစ်ဆင်ရေးကိုကျွန်တော်ကတော့တိဆောက်ပေးမှဒီမြေပြင်မှာရှိတဲ့ပြည်သူတွေအာတော်လာဖို့အတွက်အာပြည်သူတွေရဲ့ support တော့ဖို့အာနေစတူကအာနေထိုင်တော်လာတဲ့အချိန်မှာအရှင်ပြေဖို့ဆိုတဲ့ဟာတွေကျွန်တော်ကတော့ဟိုဒီကာကွယ်ရေးဖြစ်မှာဖြစ်ဖြစ်ဒီကျန်တဲ့ဌာနနယ်မှာဖြစ်ဖြစ်အာစီစဉ်ဆောင်ရွက်မှုတွေရှိပါတယ်လို့အပြုတ်တဘောဆောင်တဲ့ကျွန်တော်ကတော့ဒီစစ်ဆင်ရေးတွေကိုတော့ကျွန်တော်တိဆောက်ဖို့အတွက်ကျွန်တော်တို့မှာလည်းပဲစီစဉ်ရှိပါတယ်ဒါလေးပဲတကယ်တမ်းပြောမယ်ဆိုရင်တော့ကျွန်တော်ဒီ CC ကချမှတ်ထားတဲ့မုံတိုင်းပဲကျွန်တော်ကသွားတာဖြစ်ပါတယ်အခု CC ကလည်းပဲအာသိမှာပါဟိုတခြားတခြားတော်လိုင်းအားစုတွေပေါ့အထူးသဖြင့်ကျွန်တော်ချင်းတော်လိုင်းအားစုတွေနော်တွေ့ထုတ်တိုင်းမှုမဖြစ်မနဲ့အာလိုအပ်နေတဲ့ဟာတွေကိုလည်းပဲညှိနှိုင်းပေးမှဆောင်ရွက်ဖို့ဆိုတဲ့ဟာလေးပဲအခုပြောဆိုတာတွေရှိတဲ့အတွက်ကြောင့်ဒီတခြားတခြားသောတော်လိုင်းအားစုတွေလည်းပဲအဲ့လိုပဲဆက်ပြီးမှခရီးသွားမယ်ရှင်တော့မင်း online လေးမင်းအမေဆုံးပြုတ်ကြမယ်ပြီးတော့ကျွန်တော်ညီကိုကြားမှာလည်းပဲနော်ကျွန်တော်လိုချင်တဲ့ Federal Democracy တည်ဆောက်တဲ့အချိန်မှာဒီကျွန်တော်ညီကိုသဘောနဲ့စပုံးဝိုင်းမှာအဖြစ်ချတယ်ဆိုရင်တော့အကောင့်ဆုံးတော့အဖြစ်လေးရမယ်ဆိုတဲ့ဟာပေါ့လေအဲ့ဒါမဟုတ်မင်းနဲ့နော်အာဒူဒူချင်းတချင်းတို့ဒီမင်း online မပြုတ်ကြခင်မှာကိုအချင်းကြမှာတွေ့ထုတ်တယ်မှုဖြစ်တယ်ဆိုရင်တော့မင်း online ကလက်ခုလေးဝတီးပြီးမှသူ့ရဲ့အာဏာရှင်က90မကဘူးနှစ်ပေါင်းရာချီတတက်နိုင်တဲ့အနေအထားရှိနိုင်တယ်ဆိုတဲ့ဟာလေးပဲကျွန်တော်တို့ကတော့အမြဲတမ်းပေါ့နော်နိုင်ငံရေးသမားတယောက်အနေနဲ့အာတွေ့ရတာဖြစ်ပါတယ်အဲ့ဒါကြောင့်အခုကျွန်တော်ဒီပလဲဝ CDA ဟာ နေချင်းပေချင်းလင်းကောင်စီရဲ့မူဝါဒနဲ့အညီတွားတယ်ချင်းပေချင်းလင်းကောင်စီရဲ့ဟိုဟာပေါ့စင်ထားတဲ့အတိုင်းပဲကျွန်တော်တို့ဆောင်ရွက်တယ်ဆိုရင်လည်းပဲတစ်ဖက်မှာဆိုရင်တော့ချင်းပေချင်းလင်းမုံကိုအခြေခံပြီးမှလိုအပ်တဲ့ဟာတွေကိုလည်းပဲအပြုသဘောဆောင်တဲ့ဆက်ဆံရေးတွေကိုလည်းပဲတည်ဆောက်နိုင်ဖို့တွေ့ဆိုတဲ့ဟာကိုအာကျွန်တော်တို့ကလက်စုလေးကန်ပြုတာဖြစ်ပါတယ်ဆိုတဲ့ဟာပဲအာကျွန်တော်အနေနဲ့အာလောင်းရင်ပဲအဲ့လိုဖြေချချင်ပါတယ်လို့ကျေးဇူးတင်ပါတယ် ဟုတ်ကဲ့အဲကျေးဇူးတင်တယ်ဆရာဒီမှာနောက်တစ်ခုလည်းအာအာဘုံမွေးရှင်မတော့ခင်ဆက်ပြီးတော့ကျွန်တော်မေးချင်တာအဲ့ဒီကျွန်တော်တို့အခုနဆရာပြောသလိုဆိုလို့ရှိရင်တော့အာပလက်ဝကအာအေးအေးသူတို့လှုပ်ရှားတဲ့ပုံစံနဲ့ကျွန်တော်တို့အာကြားရတယ်လို့တော့ကြားတယ်လို့တော့အာမဟုတ်ဘူးလို့ပဲကျွန်တော်တို့ပြောမယ်ပြောရမှာပေါ့နော်အဲ့လိုပဲပြောရမှာပေါ့အခုကသူတို့အာကျွန်တော်နည်းနည်းရှင်းတော့အောင်ပေါ့နော်အခုနကျွန်တော်တော်တော်များများတော့ပြောတော့ပြောပြောပြီးသားပါအာနည်းနည်းရှင်းအောင်ပေါ့သူတို့အဲအေးကအေးအောက်ချုပ်အောက်မှာရှိတယ်လို့ကျွန်တော်တို့ထပ်ပြီးတော့ပြောရမှာပဲအေးအေးအောက်ချုပ်အောက်မှာအာဘယ်လိုလောဆယ်ရှိသေးတယ်ဆိုတော့သူတို့အကျဉ်းနည်းနဲ့တကယ်တကယ်အကျဉ်းနည်းနဲ့ပဲသူတို့ကအဲ့ဒီ play work နာမည်ကိုထင်းချောက်ရလားအဲ့လားအဲ့ဒါမှမဟုတ်ဘူးဆိုလို့ဆိုရင်တော့ကျွန်တော်တို့ဒီပါလဲအာစေတနာရှိရှိနဲ့ပဲအဲ့လိုအာတွားနေတာလားအဲ့ဒါလေးတို့ကိုလေဆက်ပြီးတော့စကားစကားအဆက်ပေါ့နော်ကျေးပြီးပြီးတော့ထပ်ပြောပေးပါလားဆရာ အာဟုတ်ကဲ့ပါဆရာကြီးအဲ့တော့ကျွန်တော်ကတော့ဒီပလဲဝါမှာဆိုရင်တော့သူတို့ဒီစကားစားအာစခိုင်ထိန်ချုပ်တဲ့အာတိတ်တဲ့နေရာတွေမှာဆိုရင်သူတို့ကအာထိန်ချုပ်နေမယ်လို့ဝဲမှာသူတို့ရဲ့ဒီပေါ့နော်အုပ်ချုပ်ရေးအကောင့်တွေပေါ်တာတော့ရှိပါတယ်တစ်ဖက်မှာလည်းပဲသူတို့ရဲ့လုံခြုံရေးယူတဲ့အပိုင်းတွေရှိပါတယ်ဒါပေမဲ့ပလဲဝါကတော့ဒီပေါ့ AA တွေကဟိုဟာပေါ့ဟိုအကုန်လုံးထိန်ချုပ်တယ်လို့ပြောလို့မရပါဘူးအခုကျွန်တော်ပလဲဝါကောင်စီပလဲဝါအုပ်ချုပ်ရေးအောက်မှာကျွန်တော်ထိန်ချုပ်နေမယ်ရှိပါတယ် အဲ့ဒီနေရာမှာလည်းပဲကျွန်တော်တို့အုပ်ချုပ်ရေးနဲ့ကျွန်တော်တို့ခုနပြောနေတဲ့ဌာနဆိုင်တွေကိုလည်းကျွန်တော်လည်းပိုက်တာဖြစ်ပါတယ်။အဲ့ဒါကိုတချို့လူတွေကဟိုပေါ့ဒီပလဲဝမြို့နယ်လုံးစုံကိုပေါ့ဒီကျွန်တော်အေကပဲထင်းချုံဝဲမှာသူတို့အုပ်ချုပ်ရေးအကောင်တွေပေါ်တယ်ဆိုတဲ့အပိုင်းတွေလည်းပဲတချို့ကတော့ထင်ကောင်းထင်နိုင်ပါတယ်။အဲ့လိုမဟုတ်ပါဘူး။ကျွန်တော်ထင်းချုံတဲ့နေနေမှာဆိုရင်ကျွန်တော်တို့ကတော့ဒီအုပ်ချုပ်ရေးတရားကိုအကောင်တွေပေါ်ပေးမှကျွန်တော်ဝန်ဆောင်မှုတွေလုပ်ပေးမှအခုအာကျွန်တော်ခုနကျွန်တော်စပြောတယ်လို့ပဲ CC ရဲ့ဒီချင်းပချင်းလင်းအစိုးရရဲ့ကျွန်တော်ဒီဝန်ကြီးဌာနမှာမှာရှိတဲ့ဟာလည်းပဲကျွန်တော်အကောင်တွေပေါ်တာဖြစ်ရှိပါတယ်။အာနည်းတူပဲကျွန်တော်ဒီပလဲဝမှာရှိတဲ့မာရာဒီရဲ့အာအုပ်စုတွေမှာဆိုရင်လေဒီခုမာရာတွေကဒီသူတို့အုပ်ချုပ်ရေးရင်းတရားတွေကိုအကောင်တွေပေါ်တယ်လို့ကျွန်တော်ဒီဒိုင်လေးပဲပလဲဝမြို့နယ်မှာသူတို့ဒိုင်ဒေတာဆိုတဲ့ဟာရှိပါတယ်။သူတို့လေးပဲသူတို့ရဲ့အုပ်ချုပ်ရေးနဲ့သူတို့ကကိုယ့်ရဲ့အကောင်တွေပေါ်တဲ့အပိုင်းတွေရှိပါတယ်။အဲ့တော့ကျွန်တော်အာပေါ့ဒီ AA တွေထင်းချုပ်တဲ့နေနေမှာဆိုရင်တော့သူတို့ရဲ့အုပ်ချုပ်ရေးနဲ့သူတို့ရဲ့လုံခြုံရေးကိုယူရတဲ့အပိုင်းတွေမှာပေါ့နော်။အဲ့တော့အခုနဆရာမင်းတဲ့မြခွင့်ကိုတော့ကျွန်တော်လေးပဲအသက်စီပြောဖို့တော့ခက်ပါတယ်။ဒါပေမဲ့ဟိုပေါ့ဒီလူထုတွေကတော့တခါတလေပြောမယ်ဆိုရင်တော့အခုကတော်လိုင်းကာလဖြစ်တော့အထင်းကောက်တော့စီကောင်းစီနိုင်ပါတယ်။ဒါလေးပဲကျွန်တော်တို့ကလူထုတွေတင်ပြလာတယ်ဆိုရင်လည်းပဲခုနပြောသလိုလူထုတွေရဲ့မျက်နှာကိုကြည့်ပြီးမှလောအပ်တာတွေကိုကျွန်တော်တို့ကတော့အပြုတ်တဘောဆောင်တဲ့ဒီစစ်ဆိုင်ရေးတေဆောမှလောအပ်တာတွေကိုတိုင်ပင်ညင်းနိုင်ဖို့မဟုတ်တော့မှအော်ဒီဒီပေါ့ဒီတခြားကဏ္ဍတွေမလုပ်နိုင်တော့မှတိုင်ပင်ညင်းနိုင်နေမှပြည်သူတို့အချက်တွေကိုတော့ကျွန်တော်ကတော့အာပေါ့အာလို့ရဖို့ဆိုတဲ့ဟာတွေကကျွန်တော်ကတော့အမေတိုင်းအာပေါ့စီးထဲမှာအမေတိုင်းရှိနေမှာပေါ့နော်ကျွန်တော်ကတော့ဒီပြည်သူတွေတွေ့အဓိကပြည်သူသားအဓိကဖြစ်တဲ့ကြောင့်ပြည်သူတွေအခက်ခဲတင်ပြလာတယ်ဆိုရင်လည်းပြည်သူတွေတွေ့တော့အာတင်ပြဖို့ပြည်သူတွေတော့တောင်းဆိုဖို့ပြည်သူတွေတွေ့တော့လုတ်တင်လုတ်ထားတဲ့ဟာတွေကလုတ်ပေးဖို့ဆိုတဲ့ဟာပဲကျွန်တော်တို့အနေနဲ့ကတော့ဟိုဟာပေါ့အာအမေတိုင်းဟိုဟာပေါ့ဒီဒီတွားတာဖြစ်ပါတယ်လို့အာဟိုပေါ့ခုနဆရာမေးတဲ့မေးခွန်းကိုချုပ်ပြောရမယ်ဆိုရင်အခုပလဲဝမြို့နယ်မှာရှိတဲ့တချို့ဒီအဲ UAA ရဲ့ထိန်းချုပ်တဲ့နေနေမှာဆိုရင်သူတို့အုပ်ချုပ်ရေးအကောင့်တွေပေါ်တယ်သူတို့ရဲ့လုံခြုံရေးကိုယူတာဖြစ်တယ်အဲ့တော့ကျွန်တော်တို့ဒီဒီပလဲဝကောင်စီရဲ့ထိန်းချုပ်တဲ့နေနေမှာဆိုရင်ပလဲဝကောင်စီရဲ့အုပ်ချုပ်ရေးနဲ့ပလဲဝကောင်စီရဲ့ဒီဒီကာကွယ်ရေးရောပြင်ရဲ့ချိန်မရေးကိုလည်းအကောင့်တွေပေါ်တာဖြစ်ပါတယ်လို့နေ့တူပဲပလဲဝမြို့နယ်မှာတခြားဒီလက်နဲ့ကန်အားစုတွေပေါ့နော်ဒီကျွန်တော်ချင်းညီကိုတွေပေါ့နော်ဒါလေးပဲသူတို့ရဲ့အုပ်ချုပ်ရေးတရားတွေကိုသူတို့အကောင့်တွေပေါ်တဲ့အပိုင်းတွေကိုကျွန်တော်တွေ့ရတာဖြစ်ပါတယ်ဆိုတဲ့ဟာပေါ့နော်အာဒါလေးပဲကိုလေးစီတုံလိုင်းလို့အချက်အရပေါ့တုံလိုင်းအလွင်မှာဆိုရင်ကျွန်တော်အသွင်ကိုပြောင်းကာလမှာဆိုရင်ဘယ်လိုတွားကြမလဲဒါမှမဟုတ်အာတကယ်ဒီ permanent အစိုးရဖြစ်လာတဲ့အချိန်မှာဘယ်လိုတွားကြမလဲဆိုတဲ့ဟာကတော့အာပေါ့ကျွန်တော်တို့ကတော့ဒီဒီတခြားအာညီကိုနေတူပဲကျွန်တော်ပလဲဝါလေးပဲဖုတ်တွေ့တူတွေ့ပေါ့နော်ကျွန်တော်တို့ဒီတုံလိုင်းအစုတွေကြာမှာတော့စကားပြောရမယ့်အပိုင်းတွေအာရှိနိုင်တယ်ဆိုတဲ့ဟာပေါ့လေနော်အာဒါတွေကိုတော့ကျွန်တော်ချုပ်ပေးမှအာပေါ့ဒီဒီပြောချင်းဖြစ်ပါတယ်လို့ကျေးဇူးတင်ပါတယ်ဆရာကြီးဟုတ် ဟုတ်ကဲ့ကျေးဇူးတင်တယ်အာအာဆရာဒီမှာကျွန်တော်တို့ဒီဗာလဲအာကြက်အာကြက်ရတယ်လို့တော့မဟုတ်ဘူးလို့အာကျွန်တော်တို့ထပ်ပြီးတော့ပြောရမှာပဲရှေ့ play wall ကုန်းကြီးဘယ်ကမ်ဘန်ဟဲဒလတီလိုက်ဟောအာဘယ်ကကောဟော thei lo deuh mi hna pakhat hnih kan um sual ping panga AA pawl an cawlcanghnak kha kan van halmi si le vei a tawinak tein tlawmpal te van chim ta a si si ahcun Palewa hi zeitluk in dah AA nih hin a chiatnak lei maw an kan hruai maw vei ah a ṭhat deuhnak lei in thla an kan hruai ti deuh khan kan kan van kalmi kha si le a van chimmi cu anmah Palewa chungah khin AA nih an ṭhingchonak zeimawzat hika Palewa Khawngsi tiin an phuaimi um le ti Palewa Khawngsi nih an ṭhingchonak hmunhma zeimawzat kha um le kata khan kanmah te khan kan kar kan hlang ve ko ti kha a dang a tampi van chimmi lakah khan te tawinak tein kha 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 biapi deuh in kan van halmi si AA kong kha le Puvan nang ka van sawm ve rih la vei ah Pu Moi van lak lawh deuh hi van hal ve rih hna theih na duhmi tam nawn van hal usih tuzan cu Lewa kong hi a biapi ngai mi si le ko holh ka van thuak ko ve. Hello, ka van thei huaha ti lo a van chim ah khan khi a tluang mi kha a lo ko le. Hello, ka van thei lo. Nangmah nih van hal ko. ခုနအာဆရာဖြူမင်းကခုနဟိုဟိုဘက်အာဆရာ muted ပြောပြောတယ်အာပြောတော်တော်များတော့ပြောတော့ပြောတော့ပြီးအဲ့ဒီထဲမှာထပ်ပြီးတော့အာဖိဖိချင်တာရှိသေးတာထပ်ပြီးတော့အာအခုနကျွန်တော်တို့မေမေခွန်းမေးထဲမှာလေအဲ့ဒါမှမဟုတ်ရင်လည်းပြီးတော့အာနောက်ထပ်ပြောချင်တာရှိတဲ့ဟာတွေလို့လေထပ်ပြီးတော့ဖိပြောလို့ရပါတယ်ဆိုတာကိုလေ ဟုတ်ဟုတ်ကဲ့ပူထောင်ဟိုနိနေလေးပါဆရာဆရာစလိုင်းမျိုးထိုက်ကတော်တော်များများကိုပြောပြီးဖြစ်ပါတယ်ဒီတော့ကျွန်တော်နေတော့ဖြစ်စေဖို့ဟာဆိုတာထက်ကဒီဒီလေးဟိုဟိုရှင်းပေးဖို့ဟာပါပဲရှင်းလင်းပေးဖို့ဟိုချက်ဟိုဟာပေါ့အဲ့ဒီအထင်းမှာကျွန်တော်တို့ကခုနပြောသလို CC ရဲ့ မူဝါဒ policy နဲ့ကျွန်တော်တို့အခြားသောတော်လှန်ရေးအားစုများကိုဟိုဟိုဖြစ်ခဲ့တဲ့ချိန်မှာတန်တမာနီလာတဲ့ဖြစ်အဲကျွန်တော်တို့နိုင်ငံရေးအရတော်လကောင်းဆိုတဲ့ဟာကိုအဓိကတော့မူဝါဒအတိုင်းကိုကျွန်တော်တို့ကပလဲဝ CDF တွေပလဲဝကောင်စီတွေကတွားပါတယ်ဆိုတဲ့ခုနဆရာဇလိုင်းမျိုးတိုက်လည်းပြောပြီးပါတယ်ဒီတိုင်းပဲကျွန်တော်တို့ဟိုအခြားသောတော်လှန်ရေးငါစုများလို့ပြောရမှာပါအဲ့ဒါကိုလေကျွန်တော်တို့ဟိုဒီလိုချစ်ကပ်ပါတယ်ဆောင်ရွက်နေပါတယ်ဆိုတဲ့ဟာပေါ့လေအဲပြီးတော့အဲ့လိုမျိုးနဲ့ဆက်ဆံရေးကိုပဲကျွန်တော်တို့တိဆောက်ပါတယ်ဆိုတဲ့ဟာကျွန်တော်တို့ပြောချင်ပါတယ်လို့ကျေးဇူးပါ อืมဟုတ်ကဲ့ဟုတ်ကဲ့အာခုနအာဆရာမျိုးထက်ပြောတာကကျွန်တော်အခုအခုလိုကျွန်တော်တို့မေးတာကအာဗာလဲကျွန်တော်တို့ဒီဗာလဲကျွန်တော်တို့ကိုယ်တိုင်ကတိတာတွေတော့ကြားတာတွေတိတာတွေတော့အာရှိအာတော်တော်လဲအာကြားပြီးသားတွေလည်းဖြစ်နေဖြစ်နိုင်မယ်ဒါပေမဲ့ကျွန်တော်တို့ပြည်သူတွေတချို့လူတွေကသူတို့အာတိတ်ပြီးတော့အာမတိကြလို့လေအဲ့ဒါကြောင့်ကျွန်တော်တို့ထပ်ထပ်ပြီးတော့မေးရမေးရတာရှိတော့မေးရတာဖြစ်တယ်ဘလို့ဆိုတော့ကျွန်တော်တို့ play work ကအာတော်တော်လည်းအရေးကြီးတဲ့နေရာကျွန်တော်အခုနကျွန်တော်ပြောတာဟာမျိုးအာပေါ်ထပ်ပြီးတော့ပြောမယ်ဆိုလို့ရှိရင်တော့ကျွန်တော်တို့ချင်းပြည်နယ်မှာအရေးကြီးဆုံးမြို့ play work မြို့လို့ကျွန်တော်တို့ပြောရင်လည်းမမှားပါဘူးလို့ကျွန်တော်ကပြောတော့ပြောခဲ့ပြီးပြီအဲ့လိုဖြစ်နေတယ်ဆိုတော့ကျွန်တော်တို့ play work မြို့ကတော်တော်လည်းအရေးကြီးတဲ့နေရာဆိုတော့အာကျွန်တော်ထပ်ပြီးတော့ပြောချင်တာခုနစကားအဆက်ပေါ့နော်အခုကျွန်တော်တို့ play work council မှာရှိတဲ့နေရာလဲတနေရာအာတမျိုးနော်အဲ့ဒီအာဗာလဲ AA ရဲ့အဲနေတဲ့နေရာတနေရာတမျိုးပေါ့နော်အဲ့လိုဖြစ်နေတယ်ဆိုတော့ခုထပ်ပြီးတော့ကျွန်တော်ဆရာကိုမေးချင်တာကျွန်တော်တို့ play work council ရဲ့ထိန်းချုပ်နေမြေမှာသူတို့နေလို့မရဘူးဆိုတဲ့ဟာမျိုးအာသူတို့အနှောက်အယှက်လာပေးတာမျိုးတွေအာ COC တေးလားဆရာထပ်ပြီးတော့ပြောပေးလို့ရမလားအာကျေးဇူးပြုပြီးတော့ မရှိပါဘူးဆရာရဲ့မရှိပါဘူးကျွန်တော်တို့အုပ်ချုပ်ရေးနေမြေမှာအုပ်ချုပ်ရေးနဲ့ကျွန်တော်တို့လက်ရှိဟိုလောနေတဲ့ဌာနဆိုင်ရာဝန်ဆောင်မှုတွေကိုလည်းပဲပေးပါတယ်အော်လူထုတွေလည်းပဲကျွန်တော်တို့ကတော့လွတ်လပ်သွားလာနေထိုင်ပါတယ်အော်ကျွန်တော်တို့လိုအပ်တဲ့ရှင်းလည်းပဲကျွန်တော်တို့ဒီ A တွေထင်းချုပ်တဲ့နေရာမှာလည်းပဲကျင်းမာရေးအရာတော်လည်းကောင်းပေါ့နော်ဒီလူမှုစီးပွားရေးတော်လည်းကောင်းကျွန်တော်တို့သွားလာလှုပ်ရှားလို့ရပါတယ်ပေါ့ကိုလက်ရှိချင်းနေပြောတာပါဆရာကျေးဇူးပါဟုတ် အော် okay okay ဒါဆိုရင်ကျွန်တော်တို့ကြားတယ်လို့လုံးဝမဟုတ်ဘူးမဟုတ်ဘူးပဲအဲ့ဒါဆိုရင်ကျွန်တော်တို့ဒီမှာဗာလဲအကုန်လုံးအားလုံးအတူတူဗာလဲတော့လာလို့စားလို့တောက်လို့ရနေတာပဲအဲ့ဒါဆိုရင်သူတို့ကဘာဘာမှမဖြစ်ဘူးလို့ကျွန်တော်တို့ပြောလို့ပြောလို့ရမယ်လို့ထင်ပါတယ်ဒါဆိုရင်အဲ့လိုဟုတ်တယ်နော် ကျွန်တော်ကျွန်တော်ထင်းချုပ်နေမြေမှာဆိုတော့မရှိပါဘူးဆရာရေကျွန်တော်တို့အုပ်ချုပ်ရေးကကိုရဲတွေပဲထင်းချုပ်ထားတာပါအာပေါ့အဲ့ဒါတော့ဟိုပေါ့ဒီကျွန်တော်တို့ဒစ်ရှိရဲ့မြေပြင်ရဲ့အနေထားတိုင်းပါ ဟောအခုကကျွန်တော်တို့ဒီဗာလဲသူတို့ကသူတို့ချင်းထင်းချုပ်နေမှာတလို့တော့ကျွန်တော်တို့လွတ်လပ်မှုရနေတယ်ဘလို့တော့ဒီကျွန်တော်တို့ဒီဗာလဲဒီဖက်အာကျွန်တော်တို့ချင်းပြည်နယ်ဖက်မှာတယောက်နဲ့တယောက်ဒီနေ့ရဒီနေရာမှာမလာရဘူးဟိုနေရာမှာမလာရဘူးဆိုတာတွေကကျွန်တော်တို့ဒီမှာဟောအငင်းပွားရှိနေတယ်ဆိုတော့ဟိုဘက်ကဒီလိုတော့တော့လာခွင့်ရနေတယ်ဆိုတော့သူတို့ကကျွန်တော်တို့ကြားတယ်လို့မဟုတ်ဘူးလို့ပဲကျွန်တော်တို့ထပ်ပြီးတော့ပြောရမှာပေါ့နော် Ye kahin Genevieve arak lu Genevieve hi atlau mi se le tu hi hong chok le he kan lo mai ngai je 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 hong lut le he a hoi na hoi len rak lut di je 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 nangma na lu chang ka in hi vaya na herh mi te zong na du le van chim pa cun hi ka hin a kan sia te salai mi thet le a salai phim mi zong he num he La biahal ding tete hna na duhmi na maw Palewa lei kongkau hei ti bantuk ei pawl mu nangmah caan kan van pek colh la tu hi vei ah kan hmuh lo nak sau le na duhmi paoh bia zong van chim pah fawn. Hello Pu Va Pu Thawng Pu Thawng ka lo voikhat ka rak lut ko na te nangmah na rak um lo tuzaan cu chemo project se kei zong um ka van telh ta duh i ka rak lut ta mi si tu rian ka lawi bakin ka rak lut mi si. Ya vaurawng cu ka chim bantukin um caan cu ka pe kho tuk lo natein a si khawh chung cu tal khawh cu ka rak i zuam ko tinak timi te he khin tuzaan ka rak lut mi si. Pu Thawng zong kan hmu lo nak sau. Pu Van le a dang cu zan khat kan hmu cang i hai kan ti ti hna lo. Tuzaan ah an kan telpitu Sia Salai Myo Thaih ne Sia Pu Sia Pi Min တွေ့ရတာဝမ်းသာပါတယ်ဒီညမှာပေါ့နော် chemo project နဲ့အာဘာလဲပတ်သက်တယ်ဆိုတော့ကျွန်မလည်းဟိုအလုပ်ကနေပြင်ပြင်လာချင်းဒီတလောက်လေးဒီဘာတော့မှာဝင်ရောက်ပါဝင်ရချင်းဖြစ်ပါတယ်ကျွန်မပါဝင်ရအဓိကအကြောင်းရင်းကတော့အာဘယ်လိုပြောမလဲအများကြီးလည်းမဟုတ်ပါဘူးဘယ်လိုပြောမလဲအခုချိန်ထိအာဒေါ်လာရေးမှာအာကျမတို့ရဲ့စိတ်ဓာတ်တွေကအမြဲရှင်သန်နေတယ်ဒေါ်လာရေးထဲမှာဒီဒီတိုက်ဒီအဆုံးသက်တိုက်ပွဲမှာအဆုံးထိပါဝင်ဖို့အတွက်အမြဲ ready ဖြစ်နေတယ်ဆိုတော့အာကျမရဲ့စိတ်အခြေအနေကိုလည်းဖော်ပြပေးချင်တဲ့အနေနဲ့ပေါ့နော်ဒီမှာလာရောက်ပါဝင်အားဖြည့်ခြင်းဖြစ်ပါတယ်အာတချင်းလည်းဆိုပေးချင်ပါတယ်ဒါပေမဲ့လည်းဒီဒီ chemo project ပေါ့နော်ကျမ sound system ကအဆင်မပြေမှုလေးရှိတဲ့ကြောင့်မလို့တချင်းဆိုဖို့တော့အာတီးခံပေးကြပါအောင်လို့လည်းအာပြောချင်ပါတယ်အာတခြားတော့အာမေးစရာအများကြီးတော့မရှိပါဘူးကျွန်မဒီမှာလူကြီးတို့အာဆရာတို့ပြောတာဟာပဲအာကျွန်မနားထောင်ပြီးတော့ကျွန်မလည်းအာဒီပလဝအတွက်အာဘာဘာဘာတွေဘယ်လိုရှိနေပြီလဲအခြေအနေဘယ်လိုရှိနေပြီလဲဘာတွေကဘယ်လိုဖြစ်နေပြီလဲဆိုတော့ကျွန်မလည်းလာနားထောင်ဖို့ပေါ့နော်အာရောက်ရှိလာတာပဲဖြစ်ပါတယ်တော့ဒီမှာတွေ့ရတာဝမ်းသာတယ်ဆိုတော့အာရှိဦးဆိုပြောချင်ပါတယ်အမ်မပြခစရကောပထော hello Paletwa lei in dirhmun pawl hna na van hal la lo ma hika hinအာလေရကျွန်တော်တို့ဒီမှာတခါတလေကြတော့ဒီမှာစကားမေးဖို့ကလည်းအာတော်တော်လေးအခက်ခဲအာရှိနေတယ်ကြားထဲမှာဒီဗာလဲအာစစ်ပွဲထဲမှာဆိုတော့လေကျွန်တော်တို့ဒီဗာလဲအာဆရာတို့ကိုလည်းကျွန်တော်တို့မေးမေးတဲ့ခါမှာဖြီလို့တော်တော်လေးခက်ခဲတဲ့နေရာမှာနေအဲနေတဲ့အာအာခက်ခဲတဲ့နေရာလည်းရှိရင်လည်းရှိလိမ့်မှာပါတကယ်လို့ခုလာကျွန်တော်ပြောသလိုပေါ့နော်ဖြီလို့မရတော့မဖြီပါနဲ့အာဒီကတော့မဖြီသိမှုလို့ပြောပြောပြောလိုက်ပါနော်ခုနကလေကျွန်တော်တို့ဒီမှာကျွန်တော်ထပ်ပြီးတော့ပြောမယ်ဆိုလို့ရှိရင်တော့ဆရာတို့ကိုပြောတာမဟုတ်ဘူးကျွန်တော်တို့တကယ်တကယ်ဒီမေပီမှာရှိနေတဲ့လူကတော်တော်လေးအတော့ဒုက္ခရောက်နေတဲ့ဟာကိုတကယ်တကယ်ပြောနေတယ်ဒီမှာဆရာတို့ပြောတာအာတမျိုးဆိုလို့ရှိရင်တော့ဆရာတို့အတွက်လည်းမကောင်းဘူးမေပီမှာနေတဲ့လူလည်းလူအတွက်လည်းမကောင်းဘူးကျွန်တော်တို့ဒီမှာအာဘယ်လိုပြောမလဲဆိုတော့ safety အတွက်ပဲကျွန်တော်တို့ဒီအာကျွန်တော်တို့ safety အတွက်ပဲဒီကျွန်တော်တို့ချင်းလူမျိုးတွေကိုအာပြောပေးလို့ဆိုရင်တော့အဲ့ဒါလေးလည်းမကောင်းဘူးဒေါ်လာကြီးထဲမှာဆိုလို့ရှိရင်လေအဲ့ဒါကြောင့်ကျွန်တော်တို့အဲ့ဒါကြောင့်ကျွန်တော်အခဏခဏပြောနေတယ်အခုနအခုနကျွန်တော်ပြောသလိုပေါ့နော်အဲ့ဒါပြောလို့မရတာတော့မပြောပါနဲ့အဲ့လိုပဲကျွန်တော်ထပ်ပြီးတော့ပြောပြရစေမနော်အဲ့ဒါကျွန်တော်တို့ဒီ maybe မှာတကယ်ဖြစ်နေတဲ့ဟာတွေလည်းတော်တော်ဆိုးတဲ့ဟာတွေလည်းကျွန်တော်တို့အဲတကယ်ဖြစ်ပျက်မှန်ကိုလည်းကျွန်တော်တို့အာတည်နေရတာဟာတွေလည်းရှိပါတယ်အဲအဲ့လိုဖြစ်နေတော့ဆိုတော့လေအဲ့ဒါကြောင့်အဲ့ဒါကြောင့်တော့ထပ်ပြီးတော့အာအာပြောပြောရတာဖြစ်ပါတယ်အာကာဟင် Vea, keimah lawng te biahalnak ka van tuah hna le hal ding zong hi ka van hoih pah ti lo. A ruang cu ve hika hin uh, Palewa le AA karlak i biahal ding hi a har ngai. Hika i vaurawng a ṭhut tikah han te kan mipi zong nih nan rak kan theihthiam piak nak ding ah mu a har ngai. A ruang cu khattelei ah vea uh, an ral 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 lakah a ummi mipi pawl ca zongah ningcang loin bia kan hal khawh hna. Cun hiti bia kan hal lo le zeimawzat tal a fian lo ah khan cun khi thil kha a kal kho hlei lo. Khin thil um caah khan a zeipaoh si ah khan kan hal hna i an leh khawh tawk khan van kan lehmi chung ah khan kan mipi lila nih khan te a cu bantuk zawn cu bantuk zawn timi pawl kha nanmah lila nih khan khi tiang khi tiang timi kha theihthiamnak tu kha rak ngei cio law timi kha hika hin kan mipi zong kha ka van chim duh hna. A ruang cu ngai te ti ko lo si ahcun AA nih cun an kan hrem tuk ko cu. Khi ningcang lo hun an kan tuahnak tampi ko cu le kha pawl kha kan thei ko. Le kha tikah khan atu kan hawile nih an chim tikah khan zakhat ah zakhat anmah an chimmi zong kha zakhat ah zakhat a hmaan thlu lo timi zong kha rak theithiam u. A ruang cu anmah lei ram chung ummi hi zeimawzat cu ka van i chim ko hna an safety ca zong ah khan biahal kha zoh a hau. Zeitiang dah kan hal la timi zong kha zoh chih hau ca khan ti keimah zong nih khan ka hal lengmang ko tu zong ah hin nan phit khawh lomi cu nan chim khawh lomi cu chim hlah u le nan chim khawh mawl ti kha chim ko u ti kha hika han keimah zong nih hin kan van ti lengmang mi hna kha si. Le cun hika mipi nih nan ruah lo ning deuh le nan duh lo deuh ning zong in biahalnak le lehnak zong kha um kho men ko. Sinain kha zong kha zakhat ah zakhat a si thlu tinak kha si lo. Bia kha a leh ning cang te mipi sinah theih awk ṭha i leh awk ṭha ning hoih tete an chimmi zong kha um lai timi kha nanmah nih khan rak tuaktan chih u law ti te kha hika hin kan mipi sinah khan ka van ka van theihter ṭhan ta hna. Biakku kha namen ahcun van lang pah te law na vei ah nangmah hlasak caan a phan dengmang cang le vei ah je ma na sak kal lam nangmah dak je hi hlasak khawh dawh dang zong ka zum lo mi khi a song si tep zong khi nei ti la ka zum lo kha ka dak chiah viar cang rua. Le biakku hla va kan sak piak. Nangmah nih hla va kan sak piak law in kan bia kan peh than te hna lai. Hello, ka u Jenny cu a song system a ṭha lo le ṭha seh law cu amah ka van hluai hnga nain zeiti ṭha keimah nih van sa ko ne ning atu ka van sak dingmi hi We Are One Chin timi hla si lai. Bawipa kutzung rem chinram fing le tlang tuhmawng thing hual par rimhmui le zilthli thianghlim an chennak ram tlong sa le va phungtling lungdu tein an lennak chak le thlang tung vang dan in pipu Rosung bik kokek nawlvo ngei chinmi phun le hram va komh min chal samthlai rem le val ṭha chuak thiam am semnak ram daw leng le val lungkhat zalong tein an lennak chim le hmar zatial tla in Kai nawl usih phun kha kan hrihhram hmun kha te kan si pum kha Lai hritlai kan si. We are one in Chin zeihmanh ṭhen cheu tum hlah seh kan ramkulh kan miphun kilveng usih. Chin chulchuan kan si zeitik hnu khir caan um hlah seh kan zumhnak kan nunphung dirkam usih. Shin khat kan thisen hlum khat te kan si lung kha ruahnak kai kan si i fiang usih. Pupa lairelnak Chinram phung le lam zatlang nuncan thlachiat rual le nun hrin covo sunsak ramkulh peng le tlang lung kha rualrem tein ding khuknak tluang le lai ku si vekin hmai fong usih phun kha kan hrihhram hmun kha te kan si pum kha lai hritlai kan si kan ram chung duhdim nunnak nih bang tlang ko seh nang le kei ṭuanvo kan ngei ti hi i fiang usih kan chan chung miphun dawtnak thisen lum ko seh nang le kei ralṭha in dir usih. hram hmun kha te kan si. Pumkhat lai hritlai kan si. We are one in Chin, zeihmanh ṭhencheu tum hlah seh. Kan ram kan miphun kilveng usih. Chin chung chuak kan si, zeitik hnu khir caan um hlah seh. Kan zumhnak kan nunphung dirkam usih. Hringkhat kan thisen lungkhat te kan si. Lungkhat ruahnak kai kan si. Hringkhat kan thisen lungkhat te kan si. Lungkhat ruahnak kai kan si. I fiang usih. I fiang usih. Kai lawm. Lam lam biak ku. Am tu. Si. Se vaya. Tu kha vai nih hika J nih khan project kimu ca ti le soma soma van thawhmi kan van hmuh hika hi. Hi. Tuzan tuzan ca J nih soma van thawh kan lawm tuk kan lawm tuk J. Arti na khuai. Arti na khuai arti na khuai. Lawm tuk ee. Hmm. Caan dang kan van siam la le ti. Tunai kan van chim bang khan Kimu project timi project Kimu ti maw Kimu project la khat ko. Khan te tik adak caan dang kan van siam te la le khan kan mipi hna zong thawng kan van thanh chung mi hna si tuzan hi caan dang ah biapi vei te un kan van soi than te lai timi kha ka hin kan van theihter than hna. Hika hin kan caan van kal pah cuahmah i lei ah donghnak lei ah donghnak lei kan van ti tikah cun a hnu deuh lei biachim ah kan van sawm hna la le hawi le hei ti. Hi akhu chunuru di ba le je vang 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 ka bawm tuah vai ah a harsa tuk vai ning khi patak te i tim tuah i van van pe ton lengmang sale te an hnu lei an hnu cem biachim kan sawm hna sala kan hawi le pahnih hi na duhmi ah khan nangmah nih khan aho paoh kha van sawm hna law tuzan ca ah cun a hnu cem an biachimnak caan sala pakhat ve khan van sawm hna law nangmah nih bang sawm piak hna law aho paoh kha. ဟုတ်ကဲ့အာဒီညတော့ပေါ့နော်ကျမတို့ဟာနောက်ဆုံးအာမှာစကားပြောကြားပေးဖို့ဆရာအာဆရာနှစ်ယောက်လုံးဖိတ်ခေါ်ချင်တာပေါ့နော်ဒါပေမဲ့ဆရာမျိုးထိုက်ကိုအရင်ဖိတ်ခေါ်လိုက်မှာပေါ့နော်ဆရာမျိုးထိုက်ပြီးရတဲ့အာဆရာပြည်မင်းကအာခေါ်တယ်မှာစကားပြောကြားပေးပါလို့နောက်ဆုံးအနေနဲ့ကျေးဇူးတင်ပါတယ် ဟုတ်ကဲ့ပါဟုတ်ကဲ့ပါအာအာခုလိုဝါရောစုံထိတ်ကနေကျွန်တော်ပလဲဝါရဲ့လိုအပ်နေတဲ့ဟိုဟာပေါ့လေကျွန်တော်တော်လိုင်းကာလလိုအပ်ချက်တွေကိုတင်ပြခွင့်ရဖို့ရန်အတွက်စီစဉ်ပေးတဲ့လူကြီးမင်းများအားလုံးကိုပထမအဆုံးအနေနဲ့အထူးပဲကျေးဇူးတင်ရှိကြောင်းပြောချင်ပါတယ်ဒုတိယအနေနဲ့ကျွန်တော်တော်လိုင်းရဲ့စကတိကနေအခုချိန်ထိကျွန်တော်နဲ့တူရည်တည်ပေးပေးမှလိုအပ်နေတဲ့ဟာတွေကိုကိုညီပေးတဲ့ကျွန်တော်လူကြီးမင်းများအားလုံးကိုလည်းပဲအထူးပဲကျေးဇူးတင်ပါတယ်အာဒီကျွန်တော်တို့ဒီ page မှာတော့မနေ့ပိုင်းပေါ့နော်အခုဒီဒီ US ဘက်မှာတော့ညနေပိုင်းပေါ့လေနော်အခုဒီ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 ညပေါ့ကျွန်တော်တို့အဲ့လိုအာဝါရောကနေကျွန်တော်ပလဲဝါရဲ့အခြေအနေတွေကိုအာတင်ပြနိုင်ဖို့ရန်အတွေ့အကြုံပေးတဲ့အတွက်ကြောင့်လည်းကောင်းအာဒီ live ကြည့်ရှုကြတဲ့ညီကိုများအနေနဲ့အာကျွန်တော်ပလဲဝါရဲ့လိုအပ်တဲ့အရာတွေကိုအာတတောင်းတနေရာကနေပေါ့အော်ဒီတော်လိုင်းကာလလိုအပ်ချက်တွေကိုကိုချွေးနေစာထိတ်ကနေအာအတက်နက်ဆုံးအာကိုညီပေးဖို့လည်းမျှော်လင့်ပါတယ်လို့အာကိုညီပေးကြတဲ့ညီကိုများအားလုံးကိုလည်းပဲဒီထက်မကဘုရားသခင်အာကောင်းချီးပေးပါစေလို့ကျွန်တော်အနေနဲ့ဒီနေရာကနေဆုတောင်းရင်းဆန္ဒပြုပါတယ်လို့အာလာမယ့်အချိန်မှာလည်းပဲကျွန်တော်တော်လိုင်းပြီးမချင်းအာကျွန်တော်တို့လုပ်ရမယ့်တာဝန်ကတော့တော်လိုင်းရဲ့အောင်မြင်ဖို့ပဲကျွန်တော်တို့မိသားစုသွေးမဟုတ်ဘူးကျွန်တော်တို့ရဲ့အာ personal သွေးမဟုတ်ဘူးကျွန်တော်တို့ရဲ့တန်ပြေကောင်းစားမှကျွန်တော်မိသားစုကျွန်တော်ရဲ့ personal ကျွန်တော်ရဲ့လူမျိုးတွေကျွန်တော်ညီကိုတွေကျွန်တော်တဆင်မဲ့ဆက်ကျွန်တော်ကောင်းစားမှဖြစ်ပါတယ် Federal Democracy အာတဲ့မပေါ်ပေါ်တူရေးဟာကျွန်တော်တို့တန်ပြေမှာနေတဲ့ကျွန်တော်ညီကိုတွေဟာနော်ဒီကြွင်ထိတ်တော်မှဆုတဲ့အာပေါ့ဒီဒီဘဝမှာကျွန်တော်ရင်ဆိုင်ရပါတယ်။ ဒါတကယ်တမ်းပြောမယ်ဆိုရင်အခုချိန်မှာ join ဆိုတဲ့စကားမပြောကောင်းပါဘူးဒါပေမဲ့အာကျွန်တော်မမိုင်းတမ်းပြောရမယ်ဆိုရင်တော့ join data ဘယ်ချိန်မှာဖိုက်မလဲဘယ်ချိန်မှာအာဘာပေါ့ချုပ်မလဲဘယ်ချိန်မှာတက်မလဲဆိုတဲ့ဒီတကယ်အာကြွင်ထက်ရှုနေတဲ့အာဏာရှင်တွေရဲ့လက်အောက်မှာပဲအသက်ရှင်ရတဲ့ကျွန်တော်ရဲ့ညီကိုတွေရဲ့ဘဝလွတ်မြောက်ဖို့ဆိုတာကတော့ဒီတော်လှန်ရေးအောင်မြင်ဖို့လိုပါတယ်ဒီတော်လှန်ရေးအောင်မြင်ဖို့လေးပဲတူတယောက်ကောင်းစမြန်မာတူတယောက်အဆင်ပြေလို့တစ်ဖွဲ့တစ်ခုအဆင်ပြေလို့မရပါဘူးပြလျောက်မြန်မာနိုင်ငံအတွင်းမှာကျွန်တော်ချင်းပြည်နယ်အတွင်းမှာကျွန်တော်ဒေသအတွင်းမှာဒီတော်လှန်ရေးမှာပါဝင်နေကြတဲ့တော်လှန်ရေးအားစုတွေအားလုံးအားကောင်းမှသာလေအနည်းနဲ့အများဒီတော်လှန်ရေးကိုအောင်မြင်မှာဖြစ်ပါတယ်လို့အဲ့ဒါကြောင့်လက်ရှိဒီအာဏာရှင်ပြုတ်ကျရဲ့အတွက်တော်လှန်ရေးတပ်ဖွဲ့ဝင်နေတဲ့ကျွန်တော်ပလဲဝရဲ့တော်လှန်ရေးအားစုတွေတွေ့လေပဲမမမေ့ပဲနေပေါ့နော်ကျွန်တော်တို့ချင်းညီကိုတို့ကောင်းဒီပြည်ထောင်စုဖွဲ့ညီကိုလည်းကောင်းအာပေါ့အာဖက်ဖက်ကနေအာဆုတောင်းခြင်းအဖြစ်လည်းကောင်းကိုညီပိုင်ပုံအဖြစ်လည်းကောင်းအာပါဝင်ပေးကြဖို့ရန်အတွက်အာဒီနေ့ပေါ့နော်ဒီညနေကျွန်တော်အနေနဲ့အာနောက်ဆုံးအနေကုန်းချုပ်စကားမပြောခင်မှာအာကျွန်တော်အနေနဲ့အာပြောချင်ပါတယ်လို့နေကုန်းချုပ်အနေပြောရမယ်ဆိုရင်အာဒီကိုရဲ့ဆွေးနွေးစာကနေကိုအတွေ့ကိုမိသားစုအတွေ့အာဖေထားပြီးမှညီကိုရဲ့တော်လိုင်းရဲ့အတွက်ပဝင်ပေးကြတဲ့ကျွန်တော်ညီကိုတွေအားလုံးကိုအထူးပဲကျေးဇူးတင်တယ်လို့ဒီဘာလို့ဆုံးတီဦးစီးဦးဆောင်နေတဲ့အာပေါ့ဆရာဆရာမများဒီကနေပေါ့နော်ပဝင်ပေးတဲ့ဆရာဆရာမများသူတဖြင့်တချင်းအဖင်ပေါ့နော်အမေရိကန်ပဝင်ပေးတဲ့အာဆရာမကိုတော်ကောင်းပေါ့နော်ဒီဆရာမဂျင်နီဗီကျွန်တော်ပလဲဝါရဲ့ဟိုတော်လိုင်းရဲ့အတွေ့အမငွေတိုင်းမှာပေါ့နော်အာအချိန်မရှိတဲ့ထိတ်ကနေဖိညာပေးမှာအမေရိကန်ပဝင်ပေးတဲ့အတွက်ကြောင့်တော်ကောင်းအရင်ပထမအချိန် project ကီမိုတုန်းကလည်းပဲအင်တာတာပဝင်ပေးတယ်အခုလည်းပဲကျွန်တော်ဒုတိယအချိန်မှာ project ကီမိုကိုကျွန်တော် account တွေဖော်တာ3လပြည့်ခါနေပြီ2လမှာတက်ကက်ပေးမလားလို့အခု2လကြော်ကြော်မှာတော့မှတက်ကက်က6ရာခိုင်နှုန်းလောက်ပဲရှိသေးတယ်90ရာတော့မှမရှိသေးဘူးပေါ့လေနော်အာအဲ့ဒါကျွန်တော်တို့ဒီဒီတလဆွေးတာဖြစ်ပါတယ်အဲ့ဒါလေးပဲမကြခင်ဒါလာလဲကုံတော့မှဖြစ်ပါတယ်ဒီကြမှာလေးပဲဝဝမင်းမှာဟောပေါ့ကိုညီပေးကြဖို့ပေါ့လေအာကျွန်တော်အနေနဲ့ကတော့ဒီနေရာကနေပေါ့အားလုံးကိုအာကျွန်တော်ပလဲဝါရဲ့ဦးချူရဲ့ပလဲဝါရဲ့ပညာရဲ့ကျင့်မရဲ့အာပလဲဝါရဲ့ကာကွယ်ရဲ့ပလဲဝါရဲ့အာပေါ့ဒီကျွန်တော်တို့အာ KC ရဲ့ပေါ့နော် IDP နဲ့တခြားဌာနတွေရဲ့လူငန်းရေးတရားတွေကိုအကောင့်တွေဖော်နိုင်ဖို့ရန်အတွက်ဆက်လက်မြမပါဝင်ပေးကြပါကိုညီပေးကြပါပါဝင်ကိုညီပေးတဲ့ရောက်စိတ်တိုင်းအပေါ်မှာတော့ကောအာဒီနေ့ဦးစီးဦးဆောင်ပေးတဲ့ကျွန်တော်ဘာလို့ဆုံးချေလူကြီးများအားလုံးတော့ကောအာဖခင်တခင်ကောင်းချီးပေးပါစေလို့ဆိုတော့စန္ဒပြုရင်းနဲ့ကျွန်တော်ရဲ့ဟိုပေါ့ဒီနေ့နောက်ဆုံးနေကုန်းချုပ်စကားကိုအိန္ဒိယမှာပဲနေကုန်းချုပ်ပါတယ်လို့အားလုံးကိုကျေးဇူးတင်ပါတယ် အာဆရာပြည်မင်းကိုလည်းအာလေးစားစွာဖိတ်ခေါ်ပါတယ်ဆရာ အာဟုတ်ကဲ့အဲအားလုံးကိုဟိုဟိုနောက်ဆုံးအချိန်ထိပေါ့နော်ကျွန်တော်တို့ဒီဒီတတညလုံးတညကျွန်တော်တို့ဒီဝလုံစုံထွေးမှာအတူတကွထိုင်ပြီးမှဒီပလက်ဝရဲ့အခြေအနေနဲ့အကြောင်းတရားတွေကိုလည်းကျွန်တော်တို့ရှင်းပြပြီးပြီးဖြစ်ပါတယ်ဒီအပြင်အခု project keyboard ကိစ္စကိုလည်းကျွန်တော်တို့ဟိုရှင်းလင်းတင်ပြပြီးဖြစ်ပါတယ်ဒါကြောင့်ဒီ project keyboard ကိုဆက်လက်ပြီးမှပံ့ပိုးကူညီပေးကြပါလို့ကျွန်တော်ရိုးရိုးရှင်းပဲအဲဘာဘာဒီလိုတောင်းဆိုချင်ပါတယ်အဲဒီပြင်ဟိုပလက်ဝကကျွန်တော်ချင်းပြည်နယ်မှာအရေးကြီးတဲ့အခက်ကဏ္ဍဖြစ်တယ်ဆိုတဲ့အကိုလေအဲခြားသောညီကိုမောင်မများအားကလည်းမမေ့ပေးကြဖို့ကိုလေကျွန်တော်အနေနဲ့ထလောင်ပြီးမေတ္တာရပ်ခံချင်ပါတယ်ဆက်ဆက်ပြီးမှကျွန်တော်တို့တော်လန်ရေးအတူကျွန်တော်တို့ရက်တေမှာဖြစ်ပါတယ်အဲပြီးရင်တော့အခြားသောကျွန်တော်တို့ချင်းညီကိုရေးတော်လန်ရေးအင်အားစုနဲ့အတူတကွဒီအနာရှင်ပြုတ်ကြတဲ့အထိအဆုံးတိုင်ကျွန်တော်တို့ဟိုရက်တေဆောင်ဟိုရက်တေသွားမယ်တိုက်ပွဲဝင်သွားပါမယ်ဆိုတဲ့ဟာကိုလေကျွန်တော်အနေနဲ့ထလောင်ပြီးမှပြောချင်ပါတယ်လို့အားလုံးကိုကျေးဇူးတင်ပါတယ် ဟုတ်ဟုတ်ကဲ့อืม Buvan vaya kan donghnak le nangmah caan kan van pek lai. Na duhmi na siaherhmi hna zong van peh pah law, hika tuzan na biachim a tlawm pah le na duh herhmi zong van peh pah law, a donghnak nangmah nih van kan tuah piak law te law cucun tuzan kan caan hmannak kha kan dongh ko lai. Siseh, biachim ding dang um ti lo. A tam a tling ngai ko. Cun kan pule zong nih khan a donghnak an van chim ko cang i tuzan cu mah vial hin kan caan kan donghter ko lai. I amah belte a donghnak ah Pathian sinah kan caan lunglawmhnak kan chim ta hna lai mu. Su tawng cia ang. Vancung khua i um kan Pa, na min upatnak um ko seh. Kan umnak hmun cio in lam na kan hruai. Nangmah na thladem tang in na kan huhphenh i tuchun ni tiangah kan Chinram kan vawlei zongah kan miphun hna nangmah thawng in dam tein Lam na kan hruai caah na cungah kan i lawm, na min kan in thangṭhat. Nihin ni ah kan ralkap hna an ṭhuttonak chung zongah nangmah nih na thladem tangin na huhphenh hna ti kan theih caah na sinah lawmhnak bia kan chim. Bawipa kan miphun nih tuante ah zalonnak kan hmuh khawh nakhnga Bawipa teinak a neitu cu nangmah na si, kan miphun cungah teinak run kan pe ko sawh tiah kan in, kan in nawl. Tuzan kan biaruahnak hram in a dongh tiang na Thiang Thlarau in lam na kan hruai caah tluang tein kan dih kho cang. Na cungah lawmhnak biachim in na Fapa Jesuh min in zaangfah hal in thla kan cam kan Pathian. Amen. Amen. Kan i lawm. ခဏလားကျေးဇူးတင်ပါတယ် compry compry Biakku nangmah host na si kha. Biakku. ဟိုလေမမြင်ရတယ်လေကြာ။